ܡܠܟܘܬܐ ܕܐܘܡܬܐ ܐܫܘܪܝܬܐ، ܚܙܝܬܐ ܕܚܕ ܒܗܪܐ. ܚܕ ܫܡܐ ܒܘ ܚܕ ܢܝܫܐ، ܪܩܠܘ ܦܐܫ ܪܡܐ. ܘܝܕܐ ܠܐ ܒܚܘܒܐ ܠܐ ܒܪܐ، ܐܗܐ ܝܠܗ ܚܕ ܫܪܪܐ. ܚܘܒܐ ܝܪܝܟܬܐ ܝܠܗ ܒܝܢܗ، ܒܣܝܡܐ ܝܠܗ، ܚܘܒܐ ܠܐ ܒܚܠ، ܚܘܒܐ ܠܐ ܓܪܘܣ ܠܓܢܗ، ܠܐ ܚܛܪ، ܠܐ ܒܥܐ ܡܢܕܝ ܕܓܢܗ، ܠܐ ܟܪܒ، ܠܐ ܚܫܒ ܕܣܪܝܐ. ܠܐ ܚܕܐ ܒܥܘܠܐ، ܐܝܢܐ ܟܐ ܚܕܐ ܒܣܪܣܬܘܬܐ. ܟܠ ܡܢܕܝ ܟܐ ܩܒܠ، ܟܠ ܡܢܕܝ ܟܐ ܗܡܢ، ܥܠ ܟܠ ܟܐ ܦܐܫ ܒܗܝܒܝ، ܟܠ ܟܐ ܚܡܠ، ܚܘܒܐ ܗܪ ܠܐ ܢܦܠ. ܓܫܩܢ̈ܐ ܡܘܚܒ̈ܐ ܕܝܘܕܥܐ ܕܫܡܝܪܡ، ܐܢܐ ܝܘܢ ܡܚܒܢܬܘܟܘܢ ܡܪܝܡ ܫܡܠܬܐ، ܩܒܘܠܘܟܘܢ ܝܘܢ ܒܫܝܢܐ ܥܠ ܕܐܗܐ ܚܠܩܬܐ ܐܚܪܬܐ ܡܢ ܚܘܪܙܐ ܕܫܪܪܐ. ܐܗܐ ܚܠܩܬܐ ܡܠܝܬܐ ܝܠܗ ܡܢ ܚܘܒܐ، ܘܐܝܬܠܢ ܗܘܕܪܚ ܩܬܘܟܘܢ ܚܕ ܚܘܪܙܐ ܪܒܐ ܡܠܝܐ ܒܢܣܒܬ ܕܝܘܡܐ ܕܚܘܒܐ. ܒܫܝܢܐ ܝܬܘܢ ܐܬܝ ܥܠ ܕܐܗܐ ܚܘܪܙܐ. ܐܢܐ ܕܐ ܒܢܝ̈ ܐܘܡܬܝ ܡܘܚܒ̈ܐ، ܚܕܐ ܓܗܐ ܐܚܪܬܐ ܡܩܪܘܒܢ ܫܠܡܝ ܠܐܝܩܪܐ ܕܟܠ ܚܕ ܡܢܘܟܘܢ ܐܝܟܐ ܕܝܬܝܒ̈ܐ ܠܟܕ ܝܬܘܢ ܒܚܝܐ. ܘܐܕܝܘܡ ܚܕܐ ܓܗܐ ܐܚܪܬܐ ܥܡ ܚܬܝ ܒܘܡܬܐ ܡܝܩܪܬܐ ܡܪܝܡ ܫܡܠܬܐ ܝܘܚ ܐܪܚܐ ܓܘ ܒܝܬ ܦܬܘܟܘܢ ܢܣܒܬ ܚܙܝܚ ܠܗ ܝܘܡܐ ܕܚܘܒܐ. ܒܝܕܥܝܐ ܝܘܚ ܩܕ ܩܘܕܡܐ ܝܠܗ ܝܘܡܐ ܕܚܘܒܐ، ܐܝܬܠܢ ܗܝܒܝ ܩܕ ܒܬ ܗܘܝ ܠܘܟܘܢ ܚܕܐ ܥܕܢܐ ܪܒܐ ܒܣܝܡܬܐ ܥܡ ܟܠ ܩܕ ܒܬ ܗܘܝ ܡܢ ܗܕܡ̈ܐ ܕܒܝܬܘܬܘܟܘܢ. ܐܢܐ ܙܐ ܗܪ ܗܕܟ ܐܝܬܠܝ ܗܝܒܝ ܩܕ ܝܘܡܐ ܕܚܘܒܐ ܡܘܪܝܬܘܢ ܠܗ ܪܒܐ ܪܒܐ ܫܦܝܪܐ، ܘܐܚܢܢ ܒܥܝܚ ܫܪܚ ܠܗ ܙܘܝܚܐ ܕܝܘܡܐ ܕܚܘܒܐ ܚܕ ܝܘܡܐ ܡܢ ܩܕܡ ܥܕܢܐ، ܒܘܬ ܗܕܟ ܗܘܕܪܘܚ ܐܗܐ ܚܘܪܙܐ ܩܬܘܟܘܢ. ܡܢ ܩܕܡ ܫܪܚ ܥܒܪܚ ܓܘ ܚܘܪܙܢ ܡܠܝܐ، ܒܥܝܚ ܫܒܩܚ ܠܘܟܘܢ ܥܡ ܚܕܐ ܙܡܪܬܐ ܕܚܘܒܐ ܡܢ ܚܕ ܐܡܢܐ ܐܬܘܪܝܐ، ܘܒܬ ܕܥܪܚ ܒܬ ܗܘܚ ܥܡܘܟܘܢ. ܦܘܫܘܢ ܥܡܢ. ܒܬ ܗܘܢ ܩܬܟܝ ܐܢܐ ܛܠܢܝܬܐ، ܩܕ ܓܢܝ ܡܢܟܝ ܠܐ ܦܪܫܐ ܚܠܝܬܐ. ܝܗܒܢ ܩܘܠܐ ܐܣܝܪܐ ܒܡܘܡܝܬܐ، ܗܪ ܐܢܬ ܗܘܝܬ ܓܘ ܠܒܝ ܚܝܬܐ. ܓܘ ܬܪܝ ܥܝܢ̈ܬܝ ܐܢܐ ܒܚܡܢܟܝ، ܕܥܝܢ ܟܡܢܘܢ ܓܘܗ ܒܛܫܢܟܝ. ܥܝܢ̈ܬܐ ܐܚܪ̈ܢܐ ܩܕ ܠܐ ܚܙܝ ܠܟܝ، ܠܐ ܗܘܝܐ ܚܝܡܐ ܡܢܝ ܓܢܒܝ ܠܟܝ. ܐܣܝܪܐ ܝܘܢ ܒܝܟܝ ܘܗܝܟ ܠܐ ܪܚܩܢܗ، ܡܢ ܚܝܝ ܠܚܝܟܝ ܐܢܐ ܒܬ ܝܗܒܢ، ܘܠܐ ܚܫܒܬ ܚܝܡܐ ܒܬܪ ܕܝܟܝ ܒܥܝܢ، ܚܘܒܐ ܡܢ ܒܬܪ ܚܘܒܟܝ ܠܐ ܗܝܟ ܠܐ ܡܝܬ. ܡܢ ܕܐܗܐ ܩܘܠܝ ܐܢ ܕܥܪܝ ܐܢܐ، ܪܙܝܢ ܬܠܡܬ ܠܗ ܐܢܬ ܢܓܢܐ. ܐܝܟ ܦܝܫܬܝ ܡܪܢ ܕܦܠܛܐ ܓܘ ܫܡܝܐ. ܗܕܟܐ ܝܘܢ ܚܘܡܝܐ. ܚܕܐ ܓܗܐ ܐܚܪܬܐ ܒܕܪܐ ܝܘܚ ܥܡܘܟܘܢ ܒܢܝ̈ ܐܘܡܬܝ، ܝܘܢ ܥܡ ܚܬܝ ܒܘܡܬܐ ܡܝܩܪܬܐ ܡܪܝܡ ܫܡܪܬܐ ܒܚܕ ܚܘܪܙܐ ܚܕܬܐ ܡܢ ܫܪܪܐ ܢܣܒܬ ܝܘܡܐ ܕܚܘܒܐ. ܕܐܟܝ ܒܝܕܥܝܐ ܝܬܘܢ ܡܝܩܪܬܐ ܡܪܝܡ، ܗܡܙܘܡܐ ܝܘܚ ܢܣܒܬ ܝܘܡܐ ܕܚܘܒܐ ܐܕܝܘܡ. ܒܥܝܢ ܗܓܬ ܚܕ ܡܢܕܝ ܢܣܒܬ ܕܗܘ ܕܩܕ ܕܪܩܘܒܠ ܕܚܘܒܐ. ܡܘܕܝ ܝܠܗ ܗܘ ܡܢܕܝ ܩܕ ܕܪܩܘܒܠ ܕܚܘܒܐ ܟܐ ܡܦܠܘܚܐ؟ ܐܦܢ ܕܗܠܒܬ ܐܗܐ ܚܘܪܙܢ ܝܠܗ ܒܘܬ ܚܘܒܐ، ܒܥܝܚ ܗܡܙܡܚ ܒܘܬ ܚܘܒܐ، ܒܥܝܚ ܦܪܣܚ ܚܘܒܐ ܒܐܗܐ ܝܘܡܐ ܫܦܝܪܐ ܓܘ ܫܢܬܐ. ܐܦܢ ܕܒܥܝܚ ܟܠ ܝܘܡܐ ܕܫܢܬܐ ܗܘܐ ܡܠܝܐ ܡܢ ܚܘܒܐ، ܐܝܢܐ ܐܗܐ ܝܘܡܐ ܦܝܫܐ ܝܠܗ ܪܫܝܡܐ ܝܘܡܐ ܕܚܘܒܐ، ܒܥܝܚ ܗܡܙܡܚ ܒܘܬ ܚܘܒܐ. ܐܝܢܐ ܗܪ ܒܗܝ ܥܕܢܐ ܒܥܝܢ ܗܡܙܡܚ ܒܘܬ ܪܓܘܫܝܐ ܩܕ ܝܠܗ ܕܪܩܘܒܠ ܕܚܘܒܐ، ܝܠܗ ܣܢܝܬܐ. ܕܐܟܝ ܣܢܝܬܐ ܚܝܘܬܐ ܕܝܢ ܦܪܦܘܣܐ ܝܠܗ، ܕܐܟܝ ܣܢܝܬܐ ܩܐ ܕܝܢ ܥܓܘܙܐ ܝܠܗ، ܘܕܐܟܝ ܒܗܡܙܡܚ ܩܕ ܚܘܒܐ ܚܝܘܬܐ ܕܝܢ ܫܦܪܘܢܐ ܝܠܗ. ܐܢ ܗܘܝܐ ܝܠܗ ܣܢܝܬܐ ܓܘ ܚܝܘܬܢ، ܒܥܝܢ ܥܒܕܢ ܬܢܝܬܐ ܥܠ ܕܐܢܝ ܡܠܘܐ̈ܐ ܩܕ ܐܚܢܢ ܓܘ ܚܘܪܙܐ ܕܫܪܪܐ ܓܘ ܝܪܚܐ ܕܥܒܪ ܕܪܝܫܚ ܥܠܗ. ܝܗܘܐ ܩܕ ܛܘܦܣܐ، ܥܕܢܐ ܕܐܝܬܢ ܣܢܝܬܐ ܓܘ ܐܘܡܬܢ ܘܓܘ ܚܝܘܬܢ ܦܪܨܘܦܝܬܐ ܠܝܬܢ ܚܘܝܕܐ. ܐܝܬܢ ܐܢܝܘܬܐ، ܥܕܢܐ ܕܝܘܚ ܣܢܝܢ̈ܐ، ܥܕܢܐ ܕܠܝܬܢ ܓܘܪܫܐ ܕܚܘܒܐ ܓܘܢ، ܝܘܚ ܐܢܝ̈ܐ ܒܚܫܒܐ ܟܠ ܡܢܕܝ ܕܐܚܢܢ ܡܪܘܚ ܕܘܙ ܝܠܗ. ܗܪ ܒܗܝ ܥܕܢܐ ܗܘܝܚ ܒܕܝܢܐ ܝܘܚ ܐܢܫ̈ܐ ܐܚܪ̈ܢܐ، ܒܠܝܡܐ ܝܘܚ ܐܢܫ̈ܐ ܐܚܪ̈ܢܐ، ܪܓܘܫܝܐ ܕܣܢܝܬܐ، ܐܢܝ ܪܓܘܫܝܐ ܠܐ ܫܦܝܪ̈ܐ ܓܘ ܕܝܢ ܡܪܘܫܐ ܝܠܗ ܘܓܪܘܘܣܐ ܝܠܗ. ܒܬܚܡܢܬܐ ܕܝܝ ܚܘܒܐ، ܐܢܝ ܟܠ ܚܪܒܘܣܐ ܝܠܗ ܩܡ ܬܪܥܐ، ܘܬܪܥܐ ܕܐܢܝ ܡܢܕܝܢ̈ܐ ܒܕܒܪܘ ܝܠܗ. ܠܐ، ܣܪܣܬܘܬܐ ܪܝܪܬ ܝܠܗ، ܐܢܐ ܕܟܐ ܡܨܢ ܐܗܐ ܡܢܕܝ ܡܙܝܕܢ ܩܕ ܐܝܡܢ ܚܕ ܣܢܝܬܐ ܗܘܝܐ ܝܠܗ، ܘܟܪܬ ܩܕ ܡܬܘܝܐ ܝܠܗ، ܠܐ ܗܘܐ ܠܢ ܫܠܡܐ ܓܘܗ. ܐܝܡܢ ܕܚܘܒܐ ܠܐ ܗܘܐ، ܫܠܡܐ ܕܠܝܬܢ ܓܘܗ. ܣܒܒ ܩܐ ܒܘܬ ܕܐܝܐ ܐܚܢܢ ܒܚܙܝܐ ܝܘܚ، ܠܐ ܝܠܗ ܦܝܫܐ ܚܕ ܡܢܕܝ، ܝܥܢܝ ܟܠ ܚܕ ܦܨܘܠܬܐ ܕܒܥܝܚ ܫܩܠܚ ܠܗ ܓܘ ܫܘܠܢ̈ܐ ܬܢܚ ܕܒܝܬܘܬܢ، ܕܐܘܡܬܢܝܘܬܐ، ܝܢ ܦܪܝܫܐ ܦܪܝܫܐ ܩܕ ܒܥܝܚ ܦܠܚܚ ܩܐ ܕܐܗܐ ܐܘܡܬܐ ܩܐ ܟܝܟ، ܠܐ ܝܢܐ ܗܘܝܐ ܡܢܬܝܢ̈ܐ. ܣܒܒ ܡܘܕܝ؟ ܣܒܒ ܚܘܒܐ ܠܝܬ ܓܘܗ. ܕܘܙ، ܕܘܙ. ܗܪ ܒܗܝ ܥܕܢܐ، ܡܝܩܪܐ ܓܢ، ܐܢܐ ܒܬܚܡܢܬܝ ܥܕܢܐ ܕܐܝܬܢ ܣܢܝܬܐ ܘܠܝܬܢ ܚܘܒܐ، ܪܒܐ ܢܘܫܢܝܐ ܗܘܝܐ ܝܠܗ ܚܕ ܐܢܫܐ. ܡܢ ܣܒܒ ܦܪܨܘܦܐ ܐܚܪܢܐ ܒܣܢܝܐ ܝܘܚ، ܬܚܡܢܝܬ̈ܐ ܐܚܪ̈ܢܐ ܒܣܢܝܐ ܝܘܚ، ܦܘܠܚܢ̈ܐ ܐܚܪ̈ܢܐ ܒܣܢܝܐ، ܠܐ ܝܘܚ ܡܚܘܒܐ ܩܕ ܝܗܒܚ ܫܩܠܚ، ܗܘܝܚ ܢܘܫܢܝܐ، ܐܗܐ ܪܓܘܫܝܐ ܥܒܕܢ ܝܠܗ ܢܘܫܢܝܐ، ܠܐ ܝܘܚ ܝܗܒܐ ܒܫܩܠܐ، ܠܐ ܝܠܗ ܗܝܟ ܐܢܫܐ ܠܐ ܝܠܗ ܡܚܘܒܐ ܩܕ ܠܐ ܝܗܒܠ ܫܩܠ ܡܢ ܐܢܫ̈ܐ ܐܚܪ̈ܢܐ ܒܬܚܡܢܬܐ ܕܝܝ. ܗܪ ܗܘܝܢܐ ܬܝܒܐ، ܕܗܘܚ ܬܝܒܐ ܒܢܘܫܢ، ܠܐ ܝܗܒܐ ܒܫܩܠܐ ܕܐܟܝ ܦܩܘܕܐ، ܐܝܢܐ ܡܢ ܕܗܘ ܓܒܐ ܐܚܪܢܐ ܕܟܐ ܡܨܚ ܐܗܐ ܡܢܕܝ ܕܬܢܚ ܠܗ ܩܕ ܐܝܡܢ ܕܚܘܒܐ ܠܐ ܝܠܗ ܗܘܝܐ، ܡܘܕܟܪܚ ܩܕ ܐܚܢܢ ܟܡܐ ܚܘܪܙܐ ܥܒܝܕܚ ܓܘ ܚܘܪܙܐ ܫܪܪܐ ܢܣܒܬ ܚܘܝܕܐ، ܘܩܕܡܝܐ، ܚܘܪܙܐ ܩܕܡܝܐ. ܐܝܡܢ ܕܚܘܒܐ ܠܐ ܗܘܐ، ܚܘܝܕܐ ܠܐ ܗܘܐ. So، ܐܝܐ ܝܠܗ ܗܘ ܡܢܕܝ ܕܐܨܠܝܐ ܩܕ ܐܚܢܢ ܥܠܘܗ ܗܡܫܐ ܗܘܝܚ ܗܘܡܙܡܐ، ܥܠܘܗ ܗܘܝܚ ܕܪܝܫܐ، ܗܘܝܚ ܬܚܡܢܝܬܢ ܡܘܓܓܬܢ ܫܘܪܟܚ ܡܢ ܟܠ ܒܢܝ̈ ܥܡܢ ܥܠ ܚܘܪܙܐ ܕܫܪܪܐ. ܐܝܢܐ ܐܢܐ ܩܒܘܠܘܢ ܩܕ ܐܗܐ ܚܘܒܐ، ܐܢ ܡܢܕܝܢ̈ܐ ܩܕ ܐܬܢ ܦܘܩܕܐ ܠܟ ܟܠܗ ܕܡܓܕ ܠܐ ܐܬܝܐ ܠܐܝܬܘܬܐ ܐܢ ܚܘܒܐ ܠܐ ܗܘܐ. ܕܘܙ. ܐܝܢܐ ܐܕܝܐ ܗܡܙܡܚ ܒܘܬ ܚܘܒܐ. ܗܠܒܬ ܐܚܢܢ ܐܝܬܢ ܚܕܐ ܬܢܝܬܐ ܡܢ Mother Teresa، ܩܕ ܐܢܐ ܗܡܫܐ ܟܐ ܬܚܡܢܢ ܥܠܘܗ، ܪܒܐ ܫܦܝܪܬܐ ܝܠܗ، ܟܐ ܬܢܝܐ ܐܚܢܢ ܟܠܢ ܠܐ ܡܨܚ ܥܒܕܚ ܫܘܠܢ̈ܐ ܓܢܒܪ̈ܐ ܓܘ ܕܐܗܐ ܕܘܢܝܐ. ܐܝܢܐ ܟܐ ܡܨܚ ܥܒܕܚ ܫܘܠܢ̈ܐ ܙܥܘܪ̈ܐ ܒܚܕ ܚܘܒܐ ܓܢܒܪܐ. ܕܡܓܕ ܪܒܐ ܫܦܝܪܬܐ ܬܚܡܢܬܐ ܝܠܗ ܩܕ ܐܚܢܢ ܟܠ ܡܢܕܝ ܕܥܒܕܚ ܓܘ ܕܐܗܐ ܕܘܢܝܐ ܐܢ ܡܬܚ ܚܘܒܐ ܓܘܗ، ܘܣܢܝܬܐ ܠܐ ܝܥܢܝ ܚܘܒܐ ܗܘ ܝܥܢܝ ܘܦܪܣܬܐ ܕܚܘܒܐ ܗܘܝܢܝ، ܗܘ ܡܢܕܝ ܩܕܡܝܐ ܒܬܚܡܢܬܐ ܕܝܝ ܒܬ ܒܪܝܐ ܝܠܗ ܫܠܡܐ. ܐܝܟ ܡܘܕܟܪܘܟ ܡܪܘܟ ܥܕܢܐ ܣܢܝܬܐ ܗܘܝܐ ܝܠܗ، ܫܠܡܐ ܠܐ ܝܠܗ ܗܘܝܐ، ܐܝܢܐ ܚܘܒܐ ܐܝܬܢ، ܕܡܓܕ ܚܘܒܐ ܫܠܡܐ ܡܝܐ ܝܠܗ. ܒܬ ܗܡܙܡܚ ܒܘܬ ܣܘܟܠ̈ܐ ܦܪ̈ܝܫܐ ܕܚܘܒܐ ܓܘ ܣܗܡܐ ܐܚܪܢܐ ܕܚܘܪܙܢ، ܩܕ ܕܐܟܝ ܐܢܐ ܣܘܟܠ̈ܐ ܦܪ̈ܝܫܐ ܓܘ ܫܘܦܢ̈ܐ ܦܪ̈ܝܫܐ ܓܘ ܚܝܘܬܐ ܕܒܪܢܫܐ ܫܠܡܐ ܡܝܐ ܝܠܗ. ܐܢܐ ܗܡܘܢܐ ܝܘܢ ܩܕ ܚܘܒܐ ܕܡܓܕ ܝܠܗ، ܐܝܟ ܐܡܪܝ، ܚܪܒܘܣܐ ܝܠܗ ܐܢ ܪܓܘܫܝܐ ܠܐ ܫܦܝܪܐ، ܣܢܝܬܐ ܚܪܒܘܣܐ ܝܠܗ، ܬܪܥܐ ܒܕܒܪܐ ܝܠܗ، ܘܚܕ ܬܪܥܐ ܫܦܝܪܐ ܦܬܚܐ ܝܠܗ ܩܕ ܝܠܗ ܒܪܢܐ، ܡܠܝܐ ܡܢ ܒܪܐ، ܚܕܟܡܐ ܡܢܕܝܢ̈ܐ ܪܒܐ ܪܒܐ ܫܦܝܪ̈ܐ. ܘܗܘ ܡܢܕܝ ܩܕܡܝܐ ܝܠܗ ܫܠܡܐ ܓܘ ܚܝܘܬܢ ܦܪܨܘܦܝܬܐ، ܘܐܗܐ ܫܠܡܐ ܦܪܣܐ ܝܠܗ ܩܐ ܟܠ ܫܘܬܦܘܬܐ، ܩܐ ܟܠ ܦܪܨܘܦܐ ܕܝܢܐ ܡܪܙܝܒܢܢ. ܗܪ ܒܕܐܗܐ ܥܕܢܐ ܠܐ ܡܫܚ ܐܝܡܢ ܩܕ ܚܘܒܐ ܗܘܝܐ ܝܠܗ، ܓܫܩܬܐ ܐܢܐ ܒܬܚܡܢܬܐ ܕܝܠܝ، ܓܫܩܬܐ ܚܕܐ ܫܚܠܘܦܐ ܝܠܗ ܥܠ ܝܗܒܠܬܐ ܫܩܠܬܐ ܡܢ ܦܪܨܘܦܐ ܐܚܪܢܐ، ܡܢ ܐܢܫ̈ܐ ܐܚܪ̈ܢܐ. ܩܕ ܗܘܙܐ ܟܠ ܡܢܕܝ ܫܦܝܪܐ ܒܚܙܝܐ ܝܘܬ. ܣܒܒ ܚܕ ܚܘܒܐ ܐܝܬܢ ܓܘܘܟ، ܠܐ ܝܠܗ؟ ܗܝܟ ܥܕܢܐ ܚܕ ܡܢܕܝ ܡܐܟ ܬܢܚ negative ܠܐ ܝܘܬ ܒܚܙܝܐ، ܚܕ ܡܢܕܝ ܚܪܒܐ ܠܐ ܝܘܬ ܒܚܙܝܐ. ܟܠ ܬܚܡܢܝܬܘܟ ܗܘܝܐ ܝܢܐ ܫܦܝܪ̈ܐ، ܒܓܚܟܐ ܗܡܙܘܡܐ ܝܘܬ ܡܢ ܦܪܨܘܦܐ، ܐܝܐ ܝܠܗ، ܠܐ ܝܠܗ؟ ܚܪܬܐ ܡܢ ܒܬܪ ܕܐܝ ܕܐܟܝ ܝܢܐ، ܡܘܓܟ ܬܢܝ، ܐܢ ܚܕ ܝܗܒܠܬܐ ܫܩܠܬܐ ܗܘܝܐ ܒܚܕ ܦܙܘܠܬܐ ܒܘܫ ܩܕܡܝܬܐ ܟܡܨܬ ܫܩܠܬ ܓܘ ܕܗܘ، ܡܘܓܟ ܬܢܝ، ܓܘ ܕܗܘ ܫܒܝܠܐ ܩܕ ܒܪܚܛܬ ܩܬܗ. ܘܚܕ ܛܘܦܣܐ ܫܦܝܪܐ ܗܘܝܐ ܝܠܗ ܗܘ ܦܪܨܘܦܐ ܕܐܝܬ ܠܗ ܚܘܒܐ، ܚܘܒܐ ܦܪܣܐ ܝܠܗ. ܐܢܐ ܒܝܗܒܢ ܛܘܦܣܐ، ܐܕܝܐ ܐܚܢܢ ܝܬܝܒܚ ܓܘ ܚܕ ܕܘܟܐ، ܚܕ ܦܪܨܘܦܐ ܥܒܪ ܠܗ ܬܡܐ ܩܕ ܠܐ ܝܠܗ ܚܕܝܐ، ܓܪܓܘܪܐ ܝܠܗ، ܗܡܙܘܡܐ ܝܠܗ ܕܪܩܘܒܠ ܕܐܢܫ̈ܐ ܐܚܪ̈ܢܐ، ܐܝܢܐ ܚܕ ܦܪܨܘܦܐ ܐܚܪܢܐ ܐܝܬܢ ܩܕ ܥܒܪ ܠܗ ܬܡܐ، ܚܘܒܐ ܦܪܣܐ ܝܠܗ، ܓܚܟܐ، ܫܠܡܐ، ܡܒܣܘܡܐ ܝܘܬ ܩܕ ܓܫܩܬ ܥܠܘܗ. ܐܢ ܦܪܨܘܦܐ ܒܘܫ ܙܘܕܐ ܡܚܘܒܚ ܩܕ ܝܬܒܚ ܡܢܗ ܗܡܙܡܚ. ܛܘܦܣܐ ܗܘܝܚ ܫܦܝܪܐ ܩܐ ܐܢܫ̈ܐ ܐܚܪ̈ܢܐ. ܐܡܪܚ ܐܚܢܢ ܒܥܝܚ ܗܘܚ ܡܐܟ ܕܗܘ ܚܙܝ، ܟܡܐ ܫܦܝܪ، ܗܡܫܐ ܐܝܬܢ ܐܚܢܢ ܒܚܫܒܢ ܒܪܚܫܚ ܚܕ ܕܘܟܐ ܐܡܪܚ، ܚܙܝ ܠܘܟܘܢ ܟܝܢܐ ܕܗܘ ܦܪܨܘܦܐ ܟܡܐ ܫܦܝܪܐ ܝܗܘܐ، ܬܢܝܢܐ، ܓܚܟܢܐ، ܚܘܒܢܐ. ܐܝܢܐ ܗܘ ܐܚܪܢܐ ܐܡܪܚ، ܚܙܝ ܠܘܟܘܢ ܟܡܐ ܟܪܘܒܐ ܝܗܘܐ، ܠܐ ܝܗܘܐ ܗܘܝܐ ܡܢܗ ܗܡܙܘܡܐ، ܠܐ ܝܗܘܐ. ܐܝ ܥܕܢܐ ܕܐܢܫܐ ܗܘܝܐ ܝܠܗ ܡܠܝܐ ܡܢ ܚܘܒܐ، ܡܠܝܐ ܡܢ ܫܠܡܐ، ܗܘܝܐ ܝܠܗ ܚܕ ܛܘܦܣܐ ܪܒܐ ܫܦܝܪܐ ܩܐ ܐܢܫ̈ܐ ܐܚܪ̈ܢܐ. ܚܕ ܓܗܐ ܐܚܪܬܐ ܬܢܝܬܐ ܒܬ ܐܬܢ ܥܠ ܕܐܗܐ ܩܕ ܐܡܪܐ، ܐܚܢܢ ܠܐ ܡܨܚ ܥܒܕܚ ܗܡ ܫܘܠܢ̈ܐ ܓܢܒܪ̈ܐ، ܐܝܢܐ ܟܐ ܡܨܚ ܥܒܕܚ ܫܘܠܢ̈ܐ ܙܥܘܪ̈ܐ ܒܚܕ ܚܘܒܐ ܓܢܒܪܐ. ܐܕܝܐ ܩܐ ܛܘܦܣܐ ܐܚܢܢ ܐܗܐ ܫܘܠܢ ܐܕܝܘܡ ܪܒܐ ܙܥܘܪܐ ܝܠܗ. ܒܠܟܐ ܐܢ ܥܒܕܚ ܦܘܚܡܐ ܡܢ ܦܘܠܚܢܐ ܕܐܢܫ̈ܐ ܐܚܪ̈ܢܐ، ܚܕ ܣܗܡܐ ܪܒܐ ܙܥܘܪܐ ܝܠܗ، ܚܕ ܢܛܘܦܬܐ ܪܒܐ ܙܥܘܪܐ ܝܠܗ. ܐܝܢܐ ܐܝܬܠܢ ܚܕ ܚܘܒܐ ܪܒܐ ܓܢܒܪܐ ܓܘܗ، ܐܝܬܠܢ ܚܘܒܐ ܩܕ ܐܗܐ ܡܢܕܝ ܥܒܕܚ. ܘܐܕܝܘܡ ܒܐܘܪܚܐ ܕܐܗܐ ܚܘܪܙܐ ܒܥܝܚ ܚܘܒܐ ܦܪܣܚ ܓܘ ܒܬܘ̈ܬܐ ܕܟܠ ܒܢܝ̈ ܐܘܡܬܢ. ܘܒܚܕܝܐ ܝܘܚ ܩܕ ܡܨܝܚ ܐܗܐ ܦܪܣܬ ܐܝܬܠܢ ܩܕ ܐܗܐ ܫܘܠܐ ܥܒܕܚ ܠܗ. ܗܪ ܕܐܟܝ ܦܘܩܕ ܠܟܝ ܐܝܡܢ ܕܐܡܪܚ ܓܘ ܚܕ ܒܝܬܐ ܐܝܡܢ ܚܕ ܦܪܨܘܦܐ ܒܚܘܒܐ ܗܡܙܘܡܐ ܝܠܗ، ܒܚܙܝܐ ܝܘܬ ܐܣܢܐ ܐܝ ܬܘܬܐ ܫܚܠܘܦܐ ܝܠܗ ܓܘ ܕܗܘ ܒܝܬܐ، ܠܐ ܝܠܗ؟ ܐܝܬ ܚܪܬܐ ܓܗܐ ܕܒܐܬܝܐ ܝܠܗ، ܐܦܢ ܐܢܐ ܦܪܨܘܦܐܝܬ ܐܚܢܢ، ܐܢ ܚܕ ܦܪܨܘܦܐ ܡܢ ܓܗܐ ܩܕܡܝܬܐ ܚܙܝܘܗ ܓܘ ܚܕ ܒܝܬܘܬܐ، ܐܢ ܚܕ ܓܗܐ ܦܝܫܢ ܓܕܝ ܟܬܢܢ، ܟܐ ܒܩܪܢ ܟܬܢܢ، ܗܘ ܦܪܨܘܦܐ ܡܢܕܪܫ ܟܕܝܬܘܢ، ܕܝ ܟܕܝܬܘܢ. ܣܒܒ ܒܥܝܢ ܡܢܕܪܫ ܚܙܢ ܠܗ. ܣܒܒ ܡܒܣܘܡܐ ܝܘܢ ܒܕܗܝ ܦܪܨܘܦܐ ܘܒܕܗܝ ܓܚܟܐ ܘܒܕܗܘ ܚܘܒܐ ܕܩܕ ܡܚܙܘܝܐ ܝܠܗ ܩܐ ܕܐܢ ܐܪ̈ܚܐ، ܩܐ ܕܐܢ ܐܢܫ̈ܐ. ܬܚܡܢܬܐ ܫܚܠܘܦܐ ܝܠܗ. ܟܠ ܓܗܐ ܬܚܡܢܬܐ ܫܚܠܘܦܐ ܝܠܗ. ܚܕ ܐܝܡܢ ܕܚܘܒܐ ܗܘܝܐ ܝܠܗ، ܡܢܕܪܫ ܒܥܝܢ ܬܢܝܬܐ ܥܒܕܢ. ܩܕ ܡܢ ܒܬܪ ܕܐܢܝ ܦܨܘܠܝܬ̈ܐ ܩܕ ܒܬ ܦܝܫܝ ܫܩܝܠܐ، ܒܬ ܝܗܒܬ ܗܡܙܡܬ، ܒܬ ܝܗܒܬ ܫܩܠܬ ܡܢ ܦܪܨܘܦܐ، ܡܛܬ ܥܠ ܚܕ ܚܘܝܕܐ ܡܢܕܪܫ. ܝܥܢܝ ܐܡܐ ܚܕ ܕܐܢܐ ܬܢܚ، ܐܡܐ ܚܕ ܕܐܢܐ circle ܦܪܬܘܠܐ، ܡܢܕܪܫ ܡܛܝܐ ܝܠܗ ܥܠ ܕܗܝ ܕܘܟܐ ܩܕ ܚܘܝܕܐ ܒܪܝܐ ܝܠܗ. ܐܝܡܢ ܕܚܘܝܕܐ ܒܪܝ ܠܗ، ܚܪܬܐ ܡܢ ܒܬܪ ܚܘܝܕܐ ܒܬ ܗܘܝ ܡܢܬܝܐ، ܒܬ ܗܘܝܐ ܡܢܬܝܬܐ. ܡܢܬܝܬܐ ܓܘ ܟܠ ܚܕ ܚܩܠܐ ܕܐܢܬ ܒܥܝܬ ܚܫܒܢܬ ܠܗ. ܐܝܐ ܝܠܗ ܗܘ، ܡܘܓܟ ܬܢܝ، ܗܘ ܚܘܒܐ ܗܕܟܐ ܟܪܘ ܟܐ ܡܚܙܐ ܠܗ ܓܘ ܚܝܘܬܐ ܕܚܕ ܒܪܢܫܐ. ܓܘ ܒܝܬܘܬܐ ܕܓܢܘܟ، ܓܘ ܐܘܡܬܐ، ܓܘ ܥܕܬܘܟ، ܠܐ ܒܬ ܬܦܘܬ. ܝܠܗ ܡܒܘܥܐ ܕܡܢܬܝܬܐ. ܐܡܐ ܩܡܐ. ܐܡܐ ܓܘ ܐܡܐ، ܝܠܗ ܡܒܘܥܐ ܕܡܢܬܝܬܐ، ܪܒܐ ܡܢܬܝܬܐ ܡܐ ܝܠܗ. ܗܠܒܬ ܚܘܒܐ ܐܝܬ ܠܗ ܣܘܟܠܐ ܦܪܝܫܐ، ܐܝܬܢ ܚܘܒܐ ܦܪܝܫܐ، ܐܝܬܠܢ ܚܘܒܐ ܩܐ ܐܘܡܬܐ، ܐܝܬܠܢ ܚܘܒܐ ܩܐ ܐܠܗܐ، ܡܪܢ ܝܫܘܥ ܡܫܝܚܐ ܘܫܪܟܐ. ܒܥܝܢ ܫܩܠܚ ܚܕܐ ܡܢܝܚܬܐ ܟܪܝܬܐ، ܐܙܠܚ ܡܫܡܥܚ ܠܚܕܐ ܙܡܪܬܐ ܐܚܪܬܐ، ܘܕܥܪܚ ܘܗܡܙܡܚ ܒܘܬ ܣܘܟܠܐ ܦܪܝܫܐ ܕܚܘܒܐ. ܐܢ ܝܗܒܬ ܠܝ ܦܪܣܬ ܒܥܝܢ ܫܒܩܢ ܓܫܩܢ̈ܐ ܡܘܚܒ̈ܐ ܥܡ ܚܕܐ ܙܡܪܬܐ ܕܚܘܒܐ ܐܚܪܬܐ. ܡܒܣܡܘܢ ܒܕܐܗܐ ܙܡܪܬܐ، ܐܝܢܐ ܦܝܫܝܬܘܢ ܥܡܢ، ܒܬ ܕܥܪܚ ܘܓܘ ܕܐܗܐ ܣܗܡܐ ܐܚܪܢܐ ܒܬ ܗܡܙܡܚ ܒܘܬ ܣܘܟܠܐ ܦܪܝܫܐ ܕܚܘܒܐ ܓܘ ܚܝܘܬܐ. ܝܘܡܐ ܕܚܘܒܐ ܗܘܐ ܒܪܝܟܐ ܩܐ ܟܠ ܚܕ ܡܢܘܟܘܢ. ܟܬܒܢ ܩܬܘܟ ܫܥܪܐ ܕܚܘܒܝ، ܚܒܪ̈ܐ ܕܦܟܚܝ ܥܠ ܘܪܩܐ، ܚܕܪܐ ܓܢܝ ܚܕܐ ܐܓܪܬܐ، ܓܘ ܐܝܕܬܘܟ ܚܛܪܝ ܒܕܩܐ، ܪܫܡܢ ܫܟܠܘܟ ܚܕ ܥܙܝܙܐ، ܩܐ ܕܪܥܢܢܝ ܟܠ ܝܘܡ ܚܦܩܐ، ܪܫܢ ܫܢܬܝ ܚܙܝܢ ܐܬܝ، ܚܙܘܐ ܡܢ ܩܕܡ ܦܬܝ ܛܠܩܐ. ܬܠܦܝ ܕܥܝܢܝ ܫܘܝܢ ܓܫܪܐ، ܓܘ ܚܕ ܠܝܠܐ ܐܢܐ ܘܐܬܝ، ܒܨܠܐ ܣܗܪܐ ܚܕ ܢܫܪܐ، ܙܪܩܬ ܐܬܢ ܩܡ ܥܝܢܬܝ. ܬܠܦܝ ܕܥܝܢܝ ܫܘܝܢ ܓܫܪܐ، ܓܘ ܚܕ ܠܝܠܐ ܐܢܐ ܘܐܬܝ، ܒܨܠܐ ܣܗܪܐ ܚܕ ܢܫܪܐ، ܙܪܩܬ ܐܬܢ ܩܡ ܥܝܢܬܝ. ܟܘܟܒܐ ܕܫܡܝܐ ܪܫܡܝ ܟܠܝܠܐ، ܟܠܝܠܘܟ ܙܩܪܢ ܒܐܝܕܬܝ، ܫܪܝܢ ܒܠܒܘܟ ܐܝܟ ܡܠܟܬܐ، ܚܘܒܘܟ ܢܛܪ ܠܝܠܘ̈ܬܝ. ܟܘܟܒܐ ܕܫܡܝܐ ܪܫܡܝ ܟܠܝܠܐ، ܟܠܝܠܘܟ ܙܩܪܢ ܒܐܝܕܬܝ، ܫܪܝܢ ܒܠܒܘܟ ܐܝܟ ܡܠܟܬܐ، ܚܘܒܘܟ ܢܛܪ ܠܝܠܘ̈ܬܝ. ܠܝܬܢ ܚܘܒܐ ܕܡܐ ܠܚܘܒܝ، ܠܒܝ ܙܥܘܪܐ ܒܝܬܘܟ ܪܘܝܚܐ، ܫܪܝ ܠܘܟ ܐܪܚܐ ܓܘ ܚܠܡܢܝ، ܬܪܥܐ ܕܠܒܘܟ ܩܬܝ ܦܬܝܚܐ، ܚܘܒܢ ܨܠܐ ܠܗ ܡܢ ܕܫܡܝܐ، ܓܢܝ ܘܓܢܘܟ ܠܐ ܗܠܒܝܚܐ، ܒܗܝܟܠܐ ܕܚܝ̈ܐ ܬܪܝ ܥܫܝܩ̈ܐ، ܐܕܝܘܡ ܗܘܐ ܠܗ ܒܠܒܢ ܫܦܝܚܐ. ܬܠܦܝ ܕܥܝܢܝ ܫܘܝܢ ܓܫܪܐ، ܓܘ ܚܕ ܠܝܠܐ ܐܢܐ ܘܐܬܝ، ܒܨܠܐ ܣܗܪܐ ܚܕ ܢܫܪܐ، ܙܪܩܬ ܐܬܢ ܩܡ ܥܝܢܬܝ. ܬܠܦܝ ܕܥܝܢܝ ܫܘܝܢ ܓܫܪܐ، ܓܘ ܚܕ ܠܝܠܐ ܐܢܐ ܘܐܬܝ، ܒܨܠܐ ܣܗܪܐ ܚܕ ܢܫܪܐ، ܙܪܩܬ ܐܬܢ ܩܡ ܥܝܢܬܝ. ܟܘܟܒܐ ܕܫܡܝܐ ܪܫܡܝ ܟܠܝܠܐ، ܟܠܝܠܘܟ ܙܩܪܢ ܒܐܝܕܬܝ، ܫܪܝܢ ܒܠܒܘܟ ܐܝܟ ܡܠܟܬܐ، ܚܘܒܘܟ ܢܛܪ ܠܝܠܘ̈ܬܝ. ܟܘܟܒܐ ܕܫܡܝܐ ܪܫܡܝ ܟܠܝܠܐ، ܟܠܝܠܘܟ ܙܩܪܢ ܒܐܝܕܬܝ، ܫܪܝܢ ܒܠܒܘܟ ܐܝܟ ܡܠܟܬܐ، ܚܘܒܘܟ ܢܛܪ ܠܝܠܘ̈ܬܝ. ܟܘܟܒܐ ܕܫܡܝܐ ܪܫܡܝ ܟܠܝܠܐ، ܟܠܝܠܘܟ ܙܩܪܢ ܒܐܝܕܬܝ، ܫܪܝܢ ܒܠܒܘܟ ܐܝܟ ܡܠܟܬܐ، ܚܘܒܘܟ ܢܛܪ ܠܝܠܘ̈ܬܝ. ܟܘܟܒܐ ܕܫܡܝܐ ܪܫܡܝ ܟܠܝܠܐ، ܟܠܝܠܘܟ ܙܩܪܢ ܒܐܝܕܬܝ، ܫܪܝܢ ܒܠܒܘܟ ܐܝܟ ܡܠܟܬܐ، ܚܘܒܘܟ ܢܛܪ ܠܝܠܘ̈ܬܝ. ܒܢܝ̈ ܐܘܡܬܝ ܡܘܚܒ̈ܐ، ܚܕܐ ܓܗܐ ܐܚܪܬܐ ܒܕܪܐ ܝܘܚ ܥܡܘܟܘܢ ܒܚܕ ܚܘܪܙܐ ܚܕܬܐ ܡܢ ܚܘܪܙܐ ܕܫܪܪܐ، ܟܕ ܦܝܫ ܠܗ ܡܘܪܝܙܐ ܢܣܒܐ ܕܝܘܡܐ ܕܚܘܒܐ ܥܡ ܚܬܝ ܒܘܡܬܐ ܡܝܩܪܬܐ ܡܪܝܡ ܫܡܠܬܐ. ܝܠܗ ܥܡܝ ܪܒܐ ܡܢܕܪܫ، ܝܠܗ ܥܠܬܐ ܕܚܕܘܬܐ ܩܕ ܒܥܝܢ ܝܠܗ ܚܕ ܚܘܪܙܐ ܐܚܪܢܐ، ܡܢܕܪܫ ܡܘܝܕܐ ܠܗ ܒܬ ܝܘܚ ܐܪܚܐ ܓܘ ܒܝܬ ܦܬܐ ܕܒܢܝ̈ ܐܘܡܬܢ. ܩܕ ܦܪܣܐ ܚܘܒܐ. ܚܝܠܐ ܕܐܠܗܐ. ܗܡܙܘܡܐ ܝܘܚ ܡܢ ܩܕܡ ܐܙܠܚ ܗܘܐ ܠܕܗܝ ܡܢܝܚܬܢ، ܦܘܩܕ ܠܗ ܩܕ ܐܝܬܠܢ ܚܘܒܐ ܒܣܘܟܠ̈ܐ ܦܪ̈ܝܫܐ ܦܪ̈ܝܫܐ. ܗܕܐ ܒܘܩܪܐ ܕܝܝ ܡܢܟܝ ܝܠܗ ܐܘܠܐ ܩܕ ܡܘܕܝ ܝܠܗ ܬܚܡܢܬܟܝ ܩܕܡܝܬܐ ܒܘܬ ܚܘܒܐ؟ ܕܘܙܝܬܐ، ܐܢܐ ܒܚܫܒܢ ܗܘ ܚܘܒܐ ܒܘܫ ܓܢܒܪܐ ܓܘ ܕܐܗܐ ܒܪܝܬܐ ܝܠܗ ܚܘܒܐ ܕܐܠܗܐ. ܕܘܙ ܝܠܗ. ܡܢ ܣܒܒ ܐܠܗܐ ܩܐ ܕܝܢ ܚܘܒܐ ܡܘܠܦܐ ܠܗ، ܐܠܗܐ ܩܐ ܕܝܢ ܒܥܝܐ ܝܠܗ، ܐܘܦ ܓܘ ܟܬܒܐ ܩܕܝܫܐ ܐܢ ܓܫܩܚ، ܐܠܗܐ ܩܐ ܕܝܢ ܒܥܝܐ ܝܠܗ، ܐܗܐ ܪܓܘܫܝܐ ܕܚܘܒܐ ܗܘ ܩܐ ܕܝܢ ܡܘܚܙܝܘܗ ܝܠܗ، ܗܘ ܒܪܝܘܗ ܝܠܗ ܓܘ ܕܝܢ ܩܕ ܐܕܝܘܡ ܝܘܡܐ ܐܚܢܢ ܡܨܝܚ ܚܘܒܐ ܗܘܝ ܠܢ ܩܐ ܡܢܕܝܢ̈ܐ ܐܚܪ̈ܢܐ. ܗܘ ܐܘܚܟܐ ܩܐ ܕܝܢ ܒܥܝܐ ܝܠܗ ܩܕ ܒܪܘܢܗ ܝܟܢܐ ܩܐ ܒܘܬ ܚܛܪ ܕܝܢ ܕܒܚܐ ܥܒܕ ܠܗ. ܕܘܙ ܝܠܗ. ܝܗܒܠ ܠܗ ܩܐ ܕܝܢ. So ܒܚܫܒܢ ܐܢܐ ܗܘ ܚܘܒܐ ܒܘܫ ܓܢܒܪܐ ܝܠܗ ܚܘܒܐ ܕܐܠܗܐ ܩܐ ܒܢܝ̈ܢܫܐ، ܘܗܪ ܒܗܝ ܥܕܢܐ ܚܘܒܐ ܕܐܠܗܐ ܓܘ ܚܝܘܬܐ ܕܝܢ ܟܠܢܐܝܬ. ܥܕܢܐ ܐܝܬܢ ܚܘܒܐ ܕܐܠܗܐ، ܥܕܢܐ ܐܝܬܢ ܚܘܒܐ ܕܡܪܢ ܝܫܘܥ ܡܫܝܚܐ، ܐܚܢܢ ܗܡܙܘܡܐ ܝܘܚ ܗܠܒܬ ܐܝܟ ܟܪ̈ܣܛܝܢܐ، ܚܘܒܐ ܕܐܠܗܐ، ܚܘܒܐ ܕܡܪܢ ܝܫܘܥ ܡܫܝܚܐ، ܚܘܒܐ ܕܟܪܣܛܝܢܘܬܐ، ܟܠ ܟܬܒܐ ܩܕܝܫܐ ܕܝܢ ܝܠܗ ܦܪܣܬܐ ܕܚܘܒܐ. ܠܝܬܢ ܦܪܣܬܐ ܕܣܢܝܬܐ ܓܘܗ، ܐܝܬܢ ܦܪܣܬܐ ܕܚܘܒܐ. ܚܘܒܐ ܕܐܠܗܐ ܝܠܗ ܗܘ ܒܘܫ ܚܘܒܐ ܓܢܒܪܐ ܒܬܚܡܢܬܐ ܕܝܝ، ܩܕ ܐܝܬܠܗ ܫܘܦܐ ܩܕ ܐܝܟ ܕܗܘ ܚܘܒܐ ܩܕܡܝܐ، ܚܘܒܐ ܒܘܫ ܓܢܒܪܐ ܡܚܙܚ ܠܗ ܘܡܕܥܚ ܠܗ ܐܕܝܘܡ ܓܘ ܕܐܗܐ ܚܘܪܙܐ ܒܬܚܡܢܬܐ ܕܝܝ. ܠܐ، ܐܢܐ ܩܒܘܠܘܢ ܬܚܡܢܬܟܝ، ܣܒܒ ܗܡܫܐ دائما ܚܕ ܨܘܒܐ ܕܦܝܫܐ ܝܠܗ ܗܘܝܬܐ، ܗܡܙܡܬܐ ܦܝܫܐ ܝܠܗ ܗܘܝܬܐ، ܗܡܫܐ ܟܐ ܬܢܚ ܟܬܒܐ ܩܕܝܫܐ ܓܢܗ ܒܩܪܝܐ ܝܘܚ ܓܘܗ ܩܕ ܗܡܫܐ ܡܩܒ ܫܒܒܘܟ ܓܢܘܟ. ܐܝܓܗ ܒܐܬܝܐ ܝܠܗ ܡܢ ܚܕ ܚܘܒܐ. ܣܒܒ ܐܘܐ ܓܪܓܐ ܝܠܗ، ܐܢܐ ܟܐ ܬܢܢ ܐܘܐ ܓܪܓܐ ܓܪܓ ܒܕܗܒܐ ܦܐܫ ܟܬܝܒܐ. ܣܒܒ ܐܢ ܐܘܐ ܐܚܢܢ ܠܐ ܢܛܪܚ ܠܗ، ܦܝܫܢ ܗܝܟ ܡܢܕܝ ܠܐ ܡܨܚ ܢܛܪܚ. ܘܒܗܪ ܒܗܝ ܥܕܢܐ ܓܘ ܟܬܒܐ ܩܕܝܫܐ ܙܐ ܩܐ ܕܫܡܢܘܟ ܙܐ ܐܡܪܐ ܚܘܒܐ ܡܚܙܝ. ܕܘܙ ܝܠܗ. ܚܙܝ ܟܡܐ ܚܘܒܐ ܓܢܒܪܐ ܝܠܗ، ܟܡܐ ܚܝܘܬܐ ܕܐܢܫܐ ܟܐ ܡܨܐ ܫܚܠܦ ܠܗ ܩܕ ܟܠ ܕܘܟܐ ܓܘ ܡܫܝܚܝܘܬܐ ܕܝܢ ܚܘܒܐ ܦܪܣܐ ܝܠܗ. ܐܗܐ ܡܢܕܝ ܪܒܐ ܫܦܝܪܐ ܝܠܗ. ܐܚܢܢ ܗܠܒܬ ܐܝܬܠܢ ܚܕ ܓܘ ܕܐܗܐ ܣܗܡܐ ܡܢ ܚܘܪܙܐ ܡܝܩܪܐ ܓܢ، ܩܕ ܗܡܙܘܡܐ ܒܘܬ ܚܘܒܐ ܕܐܠܗܐ. ܟܡܐ ܝܘܡܢ̈ܐ ܡܢ ܩܕܡ ܐܕܝܐ ܝܗܘܐ ܩܕ ܚܕܐ ܡܫܘܚܬܐ ܦܪܣ ܠܗ ܡܢ ܪܒܝ ܡܝܫܐ ܐܫܘܪܝܢ. ܕܘܙ ܝܠܗ. ܐܗܐ ܒܘܬ ܐܠܗܐ ܗܡܙܘܡܐ ܝܠܗ. ܝܗܘܐ ܡܫܘܚܬܗ ܐܚܪܝܬܐ ܒܚܫܒܢ، ܐܢܬ ܗܘܝܪܬ ܗܘܐ ܩܕ ܐܗܐ record ܥܒܕ ܗܘܐ ܠܗ، ܐܗܐ ܦܘܠܛܐ ܠܘܟܘܢ، ܦܪܝܣܐ ܠܘܟܘܢ، ܪܒܐ ܚܙܝܐ ܠܢ ܚܫܚܬܐ ܩܕ ܐܕܝܘܡ ܓܘ ܕܐܗܐ ܚܘܪܙܐ ܩܕ ܗܡܙܘܡܚ ܒܘܬ ܚܘܒܐ ܕܐܠܗܐ. ܐܚܢܢ ܗܝ ܡܫܘܚܬܐ ܗܡܙܡܚ ܒܣܘ، ܗܡܙܡܚ ܒܘܬ، ܩܕܡܝܬܐ ܒܘܬ ܓܢܒܪܘܬܐ ܕܪܒܝ ܡܝܫܐ ܐܫܘܪܝܢ. ܡܢܝ ܝܠܗ ܘܡܘܕܝ ܝܠܗ ܥܒܝܕܐ، ܓܘ ܕܐܝܡܐܝܬ ܡܘܕܝ ܝܠܗ ܥܒܝܕܐ ܩܐ ܕܐܗܐ ܐܘܡܬܐ، ܘܡܢܝ ܝܠܗ ܪܒܝ ܡܝܫܐ ܐܫܘܪܝܢ، ܩܐ ܡܘܕܝ ܟܬܝܒܐ ܝܠܗ ܐܗܐ ܡܫܘܚܬܐ. ܘܗܝ ܥܕܢܬܐ ܒܬ ܫܒܩܚ ܠܗܘܢ ܓܫܩܢ̈ܐ ܐܙܠܚ ܘܡܫܡܥܚ ܥܠ ܕܐܗܐ ܡܫܘܚܬܐ. ܒܥܝܢ ܒܟܪܝܘܬܐ ܡܕܥܬ ܠܢ ܪܒܝ ܡܝܫܐ ܐܫܘܪܝܢ ܡܢܝ ܝܠܗ، ܘܕܐܟܝ ܐܗܐ ܡܫܘܚܬܐ ܐܬܐ ܠܗ ܠܐܝܬܘܬܐ. ܒܣܝܡܬܐ ܪܒܐ ܡܝܩܪܬܐ ܡܪܝܡ ܩܕ ܐܗܐ ܡܢܕܝ ܡܘܕܟܪܚ ܓܘ ܕܐܗܐ ܚܘܪܙܐ، ܕܐܗܐ ܝܘܡܐ ܫܦܝܪܐ ܕܚܘܒܐ. ܕܐܟܝ ܒܝܕܥܝܐ ܝܘܬ ܐܢܐ ܐܝܬܠܝ ܚܕ ܐܣܘܪܐ ܪܒܐ ܩܘܪܒܐ ܡܢ ܗܘ ܡܢܕܝ ܡܢܫܝ ܠܝ ܡܕܟܪܢ، ܐܝܬܠܢ ܚܕ ܐܣܘܪܐ ܪܒܐ ܚܝܠܢܐ. ܐܝܬܠܢ ܡܢ ܪܒܝ ܡܝܫܐ ܐܫܘܪܝܢ، ܗܠܒܬ ܓܢܗ ܚܘܫ ܠܝܬ ܝܩܪܬ ܠܗ ܪܒܐ ܟܐ ܬܢܐ ܩܐ ܕܝܝ ܩܪܬ. ܕܘܙ، ܒܝܕܥܝܐ ܝܘܢ، ܗܘ ܡܢܕܝ ܩܐ ܕܝܝ ܙܡܝܪܗ ܝܠܗ. ܐܢܐ ܒܣܣܐ ܒܫܩܠܘܢ، ܫܩܝܠܘܢ ܡܢܗ ܩܕ ܐܚܟܝ ܒܩܪܢ ܡܝܩܪܐ. ܡܝܩܪܐ ܡܝܫܐ ܐܫܘܪܝܢ ܕܐܟܝ ܟܠܗ ܐܘܡܬܐ ܐܬܘܪܝܬܐ ܒܝܕܥܝܐ ܝܠܗ، ܗܠܒܬ ܐܢܐ ܝܘܢ ܗܘ ܦܪܨܘܦܐ ܕܩܕ ܒܚܫܒܢ ܓܘ ܕܐܢܝ ܫܢ̈ܐ ܐܚܪ̈ܝܐ ܬܦܝܩܢ، ܐܡܐ ܐܝܢܐ ܐܣܘܪܢ ܪܒܐ ܚܝܠܢܐ ܗܘܐ ܠܗ، ܥܒܝܕܐ ܝܠܗ ܪܒܐ ܥܒܕܝܬ̈ܐ ܚܝܠܢ̈ܐ، ܝܥܢܝ ܓܢܒܪ̈ܐ ܩܐ ܕܐܗܐ ܐܘܡܬܐ ܐܫܘܪܝܬܐ. ܕܒܩܚ ܡܢ ܥܕܢܐ ܕܐܝܪܢ ܓܒܐ ܗܠ ܚܪܬܐ ܟܘܝܫܐ ܝܠܗ ܐܬܐ ܠܗ ܠܐܬܪܐ ܕܐܡܪܝܟܐ، ܡܢ ܟܬܝܒ̈ܬܐ ܕܡܫܘܚܝܬ̈ܐ، ܕܐܟܝ ܒܝܕܥܝܐ ܝܘܬ ܙܘܕܐ ܡܢ 300 ܡܫܘܚܝܬ̈ܐ ܟܬܝܒܐ ܝܠܗ، ܘܐܢܝ ܟܠܗ ܡܘܩܪܒܐ ܝܠܗ ܩܐ ܙܡܪ̈ܐ ܦܪ̈ܝܫܐ ܦܪ̈ܝܫܐ. ܘܐܕܝܘܡ ܝܘܡܐ ܕܐ ܟܠܗ ܓܘ ܐܪܒܥܐ ܦܢܝܬ̈ܐ ܬܝܒܐ ܝܠܗ ܟܐ ܡܫܡܥܝ ܠܗܘܢ ܟܬܝܒ̈ܬܐ ܕܪܒܝ ܡܝܫܐ ܐܫܘܪܝܢ. ܐܡܐ ܩܕ ܟܐ ܗܡܙܡܚ ܗܘܐ ܡܘܕܝ ܝܠܗ، ܗܡܫܐ ܩܐ ܕܝܝ ܟܐ ܬܢܝ ܗܘܐ ܩܕ ܐܢܐ ܒܥܝܢ ܗܘ ܩܠܐ ܡܚܪܬܐ ܥܕܢܐ ܒܥܝܢ ܡܦܠܚܢ ܥܠ ܛܪܦܘܢܐ ܗܘܝܐ ܟܬܒܢ ܩܠܐ ܐܗܐ. ܐܝܬܐ ܡܢܝ ܗܪ ܗܡܙܘܡܐ ܗܘܐ ܒܥܝܢ ܐܗܐ ܡܢܕܝ ܟܬܒܢ، ܐܗܐ ܡܢܕܝ ܟܬܒܢ، ܐܝܢܐ ܬܢܚ ܩܘܪܒܐ ܠܚܕ ܐܪܒܥܐ ܚܡܫܐ ܝܪ̈ܚܐ ܡܢ ܩܕܡ ܐܕܝܐ ܐܗܐ ܟܬܝܒܬܐ ܡܘܟܡܠܐ ܠܗ. ܡܘܟܡܠܐ ܠܗ ܐܬܐ ܠܗ ܗܘ ܒܣܝܡܐ، ܐܝܬ ܠܝ ܐܝܩܪܐ ܩܬܗ ܡܘܩܪܝܐ ܠܗ، ܘܚܢܢܐ ܡܘܓܢ ܩܐ ܫܘܦܐ ܕܪܕܠܬܐ ܐܚܢܢ ܟܘܡܐ ܕܐܘܐ ܟܬܒ ܐܚܢܢ ܟܬܒ ܠܗ ܦܝܫ ܠܗ ܪܕܝܐ. ܚܪܬܐ ܬܘܚܡܢܝ ܐܡܝܪܗ ܩܕ ܒܥܝܢ record ܥܒܕܢ، ܐܚܪܢܐ record ܥܒܝܕܐ ܠܢ، ܒܝܪܬܐ ܕܥܘܝܕܐ ܠܗ ܐܢܐ ܡܢ ܡܝܩܪܐ ܪܒܝ ܡܝܫܐ ܐܫܘܪܝܢ ܥܒܝܕܐ ܠܢ، ܚܪܬܐ ܕܐ ܐܚܪܢܐ ܚܕ music ܦܪܝܫ ܠܢ ܡܘܬܝ ܠܢ ܒܬܪ ܚܨܐ ܕܐܗܐ ܩܠܐ، ܐܚܪܢܐ ܗܠ ܐܬܐ ܠܗ ܠܐܝܬܘܬܐ ܩܐ ܐܪܒܥܐ ܝܘܡܢ̈ܐ. ܐܝܢܐ ܬܚܡܢܬܐ ܕܡܝܩܪܐ ܡܝܫܐ ܐܫܘܪܝܢ، ܩܕ ܟܬܝܒܐ ܠܗ ܐܗܐ ܡܫܘܚܬܐ ܐܗܐ ܗܘܐ ܣܒܒ، ܚܘܒ ܪܒܐ، ܪܒܐ ܡܓܪܕ ܬܢ ܨܚܨܝܬܐ ܥܒܝܕ ܠܗ، ܪܒܐ ܩܪܝ ܠܗ، ܪܒܐ ܟܬܒ̈ܐ ܐܝܬ ܠܗ، ܗܡܫܐ ܟܐ ܒܩܪܝ ܗܘܐ ܡܢܗ ܒܣ ܕܒܪܝܬܐ. ܐܠܗܐ ܡܢ ܒܪܝܬܐ ܡܘܕܝ ܨܘܪܐ ܐܝܬ ܠܗܘܢ ܡܘܝܕܠܐ. ܘܕܐܟܝ ܚܘܒܐ ܦܝܫܐ ܝܠܗ ܒܐܬܝܐ ܝܠܗ ܡܢ ܓܒܐ ܕܐܠܗܐ ܩܐ ܒܪܢܫܐ. ܘܐܗܐ ܬܚܡܢܬܐ ܗܡܫܐ ܟܐ ܬܢܝ ܗܘܐ ܩܕ ܐܗܐ ܚܕ ܟܬܪܐ ܝܠܗ ܓܘ ܠܒܝ، ܝܥܢܝ ܡܐ ܚܕ ܚܒܪܐ ܝܠܗ ܩܕ ܦܝܫܐ ܝܠܗ ܡܓܪܕ ܡܕܥܢ ܩܐ ܕܐܗܐ ܐܘܡܬܐ. ܣܒܒ ܪܒܐ ܐܢܫ̈ܐ ܟܐ ܬܢܝ ܕܐܟܝ ܐܠܗܐ، ܕܐܟܝ ܐܗܐ ܕܘܢܝܐ ܦܝܫ ܠܗ ܒܪܝܬܐ. ܕܐܟܝ ܐܠܗܐ ܡܢ ܐܝܡܢ ܐܝܬ ܗܘܐ، ܡܢ ܐܝܡܢ ܠܝܬ ܗܘܐ، ܡܢ ܐܝܡܢ ܫܘܪܐ ܠܗ. ܝܥܢܝ ܒܘܩܪܐ ܝܢܐ ܓܘ ܬܚܡܢܝܬ̈ܐ ܕܪܒܐ ܐܢܫ̈ܐ. ܪܒܐ ܐܢܫ̈ܐ. ܐܝܬܢ ܡܢܗ ܟܐ ܒܩܪܝ ܗܘܐ ܠܗܘܢ. ܚܪܬܐ ܐܬܐ ܠܗ ܟܠ ܐܢܝ ܒܘܩܪ̈ܐ ܦܘܢܝܐ ܡܘܬܐ ܠܗ ܥܠ ܚܕ ܛܪܦܘܢܐ. ܡܘܬܐ ܠܗ ܥܠ ܚܕ ܛܪܦܘܢܐ، ܐܝܬ ܠܝ ܗܝܒܝ ܩܕ ܒܢܝ̈ ܥܡܐ ܫܡܝܥܐ ܝܢܐ ܓܘ ܡܬܚܐ ܕܐܗܐ، ܒܚܫܒܢ ܚܕ ܐܪܒܥܐ ܚܡܫܐ ܝܘܡܢ̈ܐ ܒܬ ܗܘܝܐ ܫܡܝܥܐ ܝܢܐ ܘܚܕ ܕܪܝܐ ܕܐ ܩܕ ܡܘܓܟ ܬܢܝ ܩܬܘ ܚܕܟܡܐ ܬܚܡܢܝܬ̈ܐ ܡܘܩܪܒܐ ܝܢܐ ܩܕ ܟܡܐ ܫܦܝܪܬܐ ܗܘܝܬ ܠܗ. ܐܝܬ ܠܝ ܗܝܒܝ ܩܕ ܗܡܫܐ ܗܘܐ ܚܕܝܐ ܘܦܨܝܚܐ ܓܘ ܟܠ ܫܢܬܐ ܕܚܝܘܗ. ܐܚܟܝ ܒܥܝܢ ܬܢܢ ܠܘܟܘܢ ܩܕ ܝܗܘܐ ܗܝ ܡܫܘܚܬܐ ܐܚܪܝܬܐ ܩܕ ܐܚܢܢ ܟܬܝܒܐ ܠܗ. ܐܚܢܢ ܗܠܒܬ ܪܒܐ ܒܚܕܝܐ ܝܘܢ ܩܕ ܗܕܟܐ ܦܪܨܘܦܐ ܓܢܒܪܐ ܩܐ ܕܐܗܐ ܐܘܡܬܐ ܡܝܩܘܪܚ. ܐܚܢܢ، ܢܝܫܢ ܓܘ ܝܘܕܥܐ ܕܫܡܝܪܡ ܝܠܗ ܪܒܐ ܓܗ̈ܐ ܐܗܐ ܡܢܕܝ ܙܐ ܒܥܝܢ ܬܢܝܢ ܠܗ ܚܕ ܐܢܫܐ ܩܕ ܝܢ ܟܐ ܬܢܝ ܩܡܘܕܝ ܒܪܝܬܘܢ ܬܦܩܝܬ̈ܐ، ܬܦܩܝܬ̈ܐ ܐܚܪܢܐ ܚܕܟܡܐ boring ܗܘܝܐ ܝܢܐ، ܥܒܘܕܘܢ ܡܢܕܝܢ̈ܐ ܐܚܪ̈ܢܐ. ܗܝ، ܥܒܕܚ ܡܢܕܝܢ̈ܐ ܐܚܪ̈ܢܐ ܙܐ، ܐܝܢܐ ܐܚܢܢ ܪܒܐ ܐܢܢܩܝܬܐ ܒܝܕܥܝܐ ܝܘܚ ܩܕ ܐܢܝ ܦܪ̈ܨܘܦܐ ܕܩܕ ܗܘܝܐ ܝܢܐ ܓܢܒܪ̈ܐ، ܐܢܝ ܦܪ̈ܨܘܦܐ ܕܩܕ ܕܒܝܚܐ ܝܢܐ ܩܐ ܕܐܗܐ ܐܘܡܬܐ، ܡܝܩܪܚ ܠܗܘܢ ܘܚܝܘܬܝܗܝ ܘܬܚܡܢܝܬܝܗܝ ܘܦܘܠܚܢܝܗܝ ܡܚܙܚ ܠܗܘܢ ܡܢ ܩܕܡ ܕܪܢܓ ܗܘܝܐ ܩܐ ܕܐܗܐ ܡܢܕܝ. ܪܒܐ ܒܚܕܝܐ ܝܘܢ ܩܕ ܚܝܝܬܘܢ ܩܕ ܐܗܐ ܡܢܕܝ ܡܘܝܬܘܢ ܥܠ ܐܝܬܘܬܐ، ܡܝܘܩܪܬܘܢ ܩܐ ܕܐܗܐ ܦܪܨܘܦܐ، ܘܒܚܕܝܐ ܝܘܚ ܐܝܬܠܢ ܐܝܩܪܐ ܕܡܓܕ، ܐܝܩܪܐ ܪܒܐ ܓܘܪܐ. ܐܢܐ ܩܐ ܡܝܩܪܐ ܡܝܫܐ ܐܫܘܪܝܢ ܐܝܬܠܝ ܚܕ ܐܝܩܪܐ ܪܒܐ ܪܒܐ ܓܢܒܪܐ، ܕܡܓܕ ܪܒܐ، ܘܪܒܐ ܐܝܩܪܐ ܝܠܗ ܩܬܢ ܐܕܝܘܡ ܝܘܡܐ ܐܗܐ ܦܣܣܐ ܝܗܒܐ ܝܠܗ ܩܬܢ ܩܕ ܐܗܐ ܡܫܘܚܬܐ ܓܘ ܚܘܪܙܐ ܕܫܪܪܐ ܦܪܣܚ ܠܗ، ܩܕ ܝܠܗ ܒܫܡܐ ܕܐܠܗܐ ܟܝܢܐ ܘܒܪܢܫܐ. ܐܚܟܝ ܠܐܟܐ ܒܥܝܢ ܚܕ ܡܢܕܝ ܡܙܝܕܢ ܩܕ ܡܝܩܪܐ ܡܝܫܐ ܐܫܘܪܝܢ ܗܡܫܐ ܒܥܝܐ ܗܘܐ ܐܗܐ ܡܢܕܝ ܟܬܒ ܗܘܐ ܠܗ ܣܒܒ ܒܥܝܐ ܗܘܐ ܡܕܥ ܗܘܐ ܩܕ ܐܠܗܐ ܟܡܐ ܚܘܒܢܐ ܗܘܝܐ ܝܠܗ ܩܕ ܐܗܐ ܒܪܝܬܐ ܩܐ ܕܝܢ ܒܪܢܫܐ ܒܪܝܐ ܝܠܗ. ܡܢ ܟܠ ܚܕ ܬܚܡܢܬܐ ܕܩܕ ܐܚܢܢ ܒܥܝܚ ܥܠܘܗ ܓܫܩܚ. ܐܠܗܐ ܟܠ ܡܢ ܚܘܒܗ ܐܗܐ ܡܢܕܝ ܒܪܐ ܠܗ. ܩܐ ܒܘܬ ܕܐܝܐ ܐܢܐ ܒܥܝܢ ܚܕܐ ܓܗܐ ܐܚܪܬܐ ܠܐܟܐ ܦܪܨܘܦܐܝܬ، ܩܡ camera، ܒܥܝܢ ܗܘܐ ܠܝ ܚܕܐ ܛܥܢܬܐ ܕܡܢܬܐ ܡܢ ܡܝܩܪܐ ܡܝܫܐ ܐܫܘܪܝܢ ܩܕ ܝܗܘܐ ܩܬܝ ܚܕ ܐܝܩܪܐ ܩܕ ܗܘܐ ܠܝ ܦܪܣܬ ܦܠܚܢ ܗܘܐ ܥܠ ܕܐܗܐ ܡܫܘܚܬܐ ܐܚܪܝܬܐ ܘܩܕ ܥܡ ܥܒܝܕܐ ܡܟܡܠܚ ܗܘܐ ܠܗ ܩܐ ܕܐܗܐ ܐܘܡܬܐ ܐܫܘܪܝܬܐ. ܗܘܝܬܘܢ ܪܒܐ ܒܣܝܡܐ. ܕܡܓܕ ܐܕܝܐ ܐܢ ܝܗܒܬ ܦܣܣܐ ܒܥܝܢ ܫܒܩܢ ܠܗܘܢ ܓܫܩܢ̈ܐ ܥܡ ܕܐܗܐ ܡܫܘܚܬܐ ܒܫܡܐ ܕܐܠܗܐ ܟܝܢܐ ܘܒܪܢܫܐ، ܘܒܬ ܐܬܚ ܘܒܬ ܗܘܚ ܥܡܘܟܘܢ ܒܬ ܗܡܙܡܚ ܒܘܬ ܣܘܟܠܐ ܐܚܪܢܐ ܕܚܘܒܐ. ܦܘܫܘܢ ܥܡܢ. ܐܠܗܐ ܟܝܢܐ ܘܒܪܢܫܐ. ܩܡ ܟܘ ܚܕ ܙܪܝܪܐ ܓܘ ܫܡܝܐ ܒܪܝ ܗܘܐ، ܡܩܡ ܟܘ ܚܕ ܒܗܪܐ ܓܘ ܪܩܝܥܐ ܚܙܝ ܗܘܐ. ܐܢ ܟܘܟܒ̈ܐ ܠܘܓܢ̈ܐ ܒܬܪ ܥܝܒ̈ܐ ܦܠܛܝ ܗܘܘ، ܐܠܗܐ ܬܡܐ ܝܗܘܐ. ܩܡ ܥܝܒ̈ܬܐ ܡܛܪ̈ܢܐ ܒܕܫܬܐ ܪܥܝ ܗܘܘ، ܩܡ ܫܡܫܐ ܘܣܗܪܐ ܓܘ ܫܡܝܐ ܙܪܩܝ ܗܘܘ، ܘܦܪܘܚܐ ܓܘ ܫܡܝܐ ܓܘܠܦܐ ܡܚܝ ܗܘܘ، ܐܠܗܐ ܬܡܐ ܝܗܘܐ. ܡܩܡ ܬܠܝܘܠ ܕܫܬܐ ܘܛܘܪ̈ܢܐ ܪܥܝ ܗܘܘ، ܐܪܥܐ ܘܒܪܝܐ ܣܒ̈ܐ ܡܬܪܝ ܗܘܘ، ܘܟܘ ܐܨܠܐ ܕܒܪܢܫܐ ܡܝܡܗ ܒܪܝ ܗܘܘ، ܐܠܗܐ ܬܡܐ ܝܗܘܐ. ܩܡ ܟܘ ܚܕ ܪܚܫܐ ܓܘ ܫܡܝܐ ܒܪܝ ܗܘܘ، ܩܡ ܟܘ ܚܕ ܓܘܘܓܐ ܓܘ ܪܩܝܥܐ ܫܪܝ ܗܘܘ، ܘܟܘ ܚܕ ܩܠܐ ܒܪܢܫܐ ܫܡܥܝ ܗܘܘ، ܐܠܗܐ ܬܡܐ ܝܗܘܐ. ܩܡ ܚܕ ܙܢܕܐ ܩܕܡܝܐ ܓܘ ܫܡܝܐ ܡܚܝ ܗܘܘ، ܒܪܙܪܥܐ ܕܚܝܘܬܐ ܓܘ ܐܪܥܐ ܫܪܝ ܗܘܐ. ܘܚܕ ܫܟܠܐ ܩܕܡܝܐ ܒܪܢܫܐ ܚܙܝ ܗܘܐ ܐܠܗܐ ܬܡܐ ܗܘܐ. ܡܢ ܩܕܡ ܢܫܪܐ ܓܘ ܫܡܝܐ ܓܘܠܦܐ ܡܚܝ ܗܘܐ، ܡܢ ܫܩܝܬ̈ܐ ܘܛܘܪ̈ܢܐ ܡܝ̈ܐ ܫܬܝ ܗܘܐ، ܘܥܠ ܛܘܪܐ ܪܡܐ ܩܢܐ ܡܬܒܝ ܗܘܐ ܐܠܗܐ ܬܡܐ ܗܘܐ. ܡܢ ܩܕܡ ܬܦܠ ܩܕܡܝܐ ܡܝܡܗ ܒܪܝ ܗܘܐ، ܓܘ ܢܦܣ ܩܕܡܝܬܐ ܠܝܡܗ ܚܙܝ ܗܘܐ، ܡܢ ܨܕܪܢܗ ܡܠܝܐ ܚܠܒܐ ܫܬܝ ܗܘܐ ܐܠܗܐ ܬܡܐ ܗܘܐ. ܐܠܗܐ ܦܘܩܕ ܠܗ ܕܦܪܫܝ ܗܘܐ ܚܫܟܐ ܡܢ ܒܗܪܐ. ܓܘ ܫܡܝܐ ܒܪܝ ܗܘܐ ܚܕ ܫܡܫܐ ܘܣܗܪܐ، ܕܦܝܫܝ ܗܘܐ ܣܗܕ̈ܐ ܡܢ ܕܪܐ ܠܕܪܐ. ܓܘ ܫܡܝܐ ܗܘ ܒܪܐ ܠܗ ܐܢ ܟܘܟܒ̈ܐ ܠܘܓܢ̈ܐ، ܒܐܪܥܐ ܘܕܫܝܬ̈ܐ ܐܢ ܦܟܚ̈ܐ ܥܛܪ̈ܢܐ، ܩܝܢܘܬܐ ܫܦܝܪܬܐ ܒܪܘܘܠܐ ܘܛܘܪ̈ܢܐ. ܫܩܝܬ̈ܐ ܘܢܗܪ̈ܐ ܒܪܐ ܠܗ ܒܝܠ ܛܘܪ̈ܢܐ، ܠܟܠ ܚܕ ܦܪܘܚܐ ܚܝܠܐ ܕܓܘܠܦܢ̈ܐ، ܘܫܡܝܐ ܣܘܩܠܐ ܠܗ ܒܕܐܢ ܟܘܟܒ̈ܐ ܠܘܓܢ̈ܐ. ܐܠܗܐ ܛܒܐ ܝܗܒܠ ܠܗ ܚܝܘܬܐ، ܚܘܒܐ ܘܒܘܪܟܬܐ ܡܘܝܐ ܠܗ ܠܐܝܬܘܬܐ، ܦܪܕܝܣܐ ܕܫܡܝܐ ܒܪܐ ܠܗ ܒܚܝܘܬܐ. ܐܝܢܐ ܒܪܢܫܐ ܟܡܐ ܙܒܢܐ ܠܐ ܥܒܪܗܘܢ، ܡܘܢܫܝ ܠܗ ܠܒܪܝܢܐ، ܣܪܒ ܠܗ ܠܐܠܗܗ ܘܫܡܥ ܠܗ ܠܣܛܢܐ، ܐܝܟ ܐܟܠܩܪܨܐ ܫܡܛ ܠܗ ܦܘܩܕܢܐ. ܠܙܘܥܬܐ ܡܐܠܗܐ ܬܘܦܚ ܠܗ ܕܡܐ، ܬܠܝܚ ܠܗ ܐܢ ܡܕܝܢܬ̈ܐ ܐܢ ܕܡܪܐ ܕܫܡܐ، ܠܟܠ ܚܕ ܒܪܝܐ ܕܐܠܗܐ ܡܘܫܬܝ ܠܗ ܣܡܐ. ܒܪܢܫܐ ܠܕܝܘܐ ܦܪܘܛܐ ܚܕܪܗ، ܚܨܗ ܒܚܨܐ ܕܣܛܢܐ ܐܣܝܪܗ، ܒܪܝܢܐ ܕܓܢܗ ܟܦܝܪܗ ܘܟܦܝܪܗ. ܒܪܢܫܐ ܒܬܫܥܝܬܗ ܡܢ ܩܛܠܐ ܠܐ ܣܒܥ ܠܗ، ܚܘܒܐ ܘܐܢ ܪ̈ܚܡܐ ܕܐܠܗܐ ܠܐ ܚܙܐ ܠܗ، ܘܠܚܒܪ̈ܢܐ ܕܩܕܝܫ̈ܐ ܠܐ ܫܡܥ ܠܗ ܘܠܐ ܫܡܥ ܠܗ. ܐܝܢܐ ܒܬ ܐܬܐ ܚܕ ܝܘܡܐ ܦܠܛܗ ܒܬ ܚܙܐ ܠܗ، ܚܒܪ̈ܢܐ ܕܩܕܝܫ̈ܐ ܓܪܓ ܫܡܥ ܠܗ، ܘܗܘ ܡܢܕܝ ܕܙܪܝܥܗ ܝܠܗ ܗܘ ܒܬ ܚܨܕܐ ܠܗ. ܗܝ ܓܢܬܐ ܕܐܕܝܢ ܡܫܡܗܐ ܕܒܪܝܬܐ، ܟܘ ܥܝܢܐ ܒܪܢܫܐ ܐܝܟ ܕܐܝ ܠܐ ܚܙܝܬܐ، ܒܪܙܝܐ ܕܐܠܗܐ ܘܡܠܐܟ̈ܐ ܒܢܝܬܐ. ܬܠܝܚ ܠܗ ܘܡܘܒܪܙܐ ܠܗ ܘܪ̈ܕܐ ܘܥܛܪ̈ܢܐ، ܣܛܝܡܐ ܠܗ ܗܝ ܓܢܬܐ ܒܫܟܠܐ ܕܣܒܢ̈ܐ، ܠܙܕܘܥܬܐ ܡܐܠܗܐ ܫܡܥ ܠܗ ܠܣܛܢܐ. ܬܚܘܬ ܫܡܫܐ ܕܙܒܢܐ ܚܕܪܗ ܠܒܪܝܐ، ܒܫܢ̈ܐ ܘܕܪ̈ܐ ܦܝܫܠܗ ܬܠܡܝܐ، ܡܝܬܠܗ ܡܢ ܨܘܐ ܡܐܟ ܚܕ ܛܪܦܐ ܨܗܝܐ. ܐܠܗܐ ܛܒܐ، ܐܠܗܐ ܛܒܐ، ܒܪܘܚܗ ܩܕܝܫܬܐ ܒܪܐ ܠܗ ܡܫܝܚܐ. ܒܪܐ ܠܗ ܗܘ ܝܟܢܐ، ܡܘܠܒܣ ܠܗ ܐܝܟ ܟܘܟܒܐ، ܐܝܟ ܫܡܫܐ ܒܗܪܢܐ. ܫܡܛ ܠܗ ܒܢܝܬܗ ܚܨܐ ܕܣܛܢܐ. ܡܫܝܚܐ ܡܘܠܦ ܠܗ ܠܒܪܢܫܐ ܗܝܡܢܘܬܐ ܠܫܪܪܐ. ܦܘܠܛ ܠܗ ܐܘܡܘܬ̈ܐ ܡܢ ܚܫܟܐ ܠܒܗܪܐ، ܩܕ ܦܐܫ ܕܟܪܐ ܡܢ ܕܪܐ ܠܕܪܐ. ܝܘܡܗ ܐܚܪܝܐ ܒܬ ܗܘܐ ܚܫܢܐ، ܒܬ ܦܐܫ ܙܩܝܦܐ ܒܨܠܝܒܐ ܕܡܢܐ. ܗܐ ܡܢ ܩܕܡ ܡܘܠܕܗ ܐܗܐ ܝܗܘܐ ܦܘܩܕܢܐ. ܡܫܝܚܐ ܒܪܙܝܐ ܕܓܢܗ ܩܘܒܠ ܠܗ ܓܘܢܓܪܐ، ܓܘܢܓܪܐ ܕܣܗܕ̈ܐ ܚܘܬ ܒܗܪܐ ܕܣܗܪܐ، ܦܝܫܬܐ ܝܗܘܐ ܟܬܝܒܬܐ، ܠܝܬ ܗܘܐ ܠܗ ܟܪܐ. ܡܫܝܚܐ ܥܠ ܚܨܗ ܓܪܝܫ ܠܗ ܨܠܝܒܗ ܝܩܘܪܐ، ܕܡܗ ܬܘܦܚ ܠܗܘܢ ܓܘܪܐ ܘܙܥܘܪܐ، ܓܘ ܫܡܝܐ ܒܪܐ ܠܗ ܚܕ ܢܘܪܐ ܓܘܪܐ. ܒܕܗܝ ܥܕܢܐ ܕܫܢܝܬܗ ܡܚܝ ܠܗܘܢ ܪ̈ܘܕܢܐ، ܥܠ ܐܪܥܐ ܘܫܡܝܐ ܦܘܚܐ ܣܒܢܐ، ܫܥܫ ܠܗ ܗܘ ܗܝܟܠܐ ܘܫܪܝܛ ܠܗܘܢ ܓܘܕܢ̈ܐ. ܗܘ ܗܝܟܠܐ ܓܘܪܐ ܬܠܝܩ ܠܗ ܘܒܢܝ ܠܗ، ܓܘ ܬܠܬܐ ܝܘܡܢ̈ܐ ܗܪ ܐܝܟ ܬܘܢܝ ܠܗ، ܒܝܠ ܫܡܝܐ ܘܐܪܥܐ ܘܓܒܐ ܕܪܝ ܠܗ. ܒܨܠܝܒܗ ܩܕܝܫܐ ܥܒܝܕ ܠܗ ܩܘܝܡܐ، ܒܝܠ ܟܠܗ ܐܘܡܘܬ̈ܐ ܗܘ ܒܪܐ ܠܗ ܫܠܡܐ، ܫܠܡܐ ܕܐܠܗܐ ܠܝܬ ܗܘܐ ܠܗ ܚܘܬܡܐ. ܐܡܪܐ ܚܙܐ ܠܗܘܢ ܕܦܢܗ ܕܡܗ ܒܓܪܝܐ، ܝܡܗ ܣܘܡܢܬܐ ܟܠܝܬܐ ܒܚܙܝܐ، ܠܐܠܗܗ ܒܪܝܢܐ ܗܘܪ ܒܕܪܝܐ. ܐܝܡܢ ܕܗܝ ܪܘܡܚܐ ܓܘ ܕܦܢܗ ܡܚܝ ܠܗܘܢ، ܟܠܗ ܐܢ ܚܙܝܢ̈ܐ ܕܡܗ ܒܓܪܝ ܠܗܘܢ، ܠܕܗܝ ܐܗܘܠ ܚܫܢܬܐ ܐܘܦ ܟܐܦ̈ܐ ܒܟܝ ܠܗܘܢ. ܩܘܝܡܐ ܕܡܫܝܚܐ ܠܐ ܗܘܐ ܐܚܪܝܐ، ܡܢܕܪܫ ܒܬ ܙܪܩ ܝܫܘܥ ܢܨܪܝܐ، ܒܣܗܕܘܬܐ ܓܘܪܬܐ ܕܐܠܗܐ ܚܝܐ. ܚܘܬܡܐ، ܟܠܗ ܐܘܡܘܬ̈ܐ ܒܬ ܬܟܪܝ ܠܗ ܗܘ ܫܡܐ، ܠܕܗܘ ܨܠܝܒܐ ܕܕܡܢܐ ܠܐ ܦܐܫ ܕܡܐ، ܒܬ ܩܛܥܝ ܕܡܥ̈ܐ ܡܥܝܢܬ̈ܐ ܕܝܡܐ. ܒܣܝܡ̈ܐ ܥܠ ܫܡܥܬܘܟܘܢ. ܓܫܩܢ̈ܐ ܡܘܚܒ̈ܐ ܕܝܘܕܥܐ ܕܫܡܝܪܡ، ܚܕܐ ܓܗܐ ܐܚܪܬܐ ܩܒܘܠܘܟܘܢ ܝܘܢ ܒܫܝܢܐ ܥܠ ܕܐܗܐ ܚܘܪܙܐ ܒܢܣܒܬ ܕܝܘܡܐ ܕܚܘܒܐ. ܒܝܕܥܝܐ ܝܘܚ ܩܕ ܩܘܕܡܐ ܕܝܠܗ ܒܐܬܝܐ ܟܠܘܟܘܢ ܒܬ ܙܝܚܝܬܘܢ ܠܝܘܡܐ ܕܚܘܒܐ. ܐܚܢܢ ܫܘܪܐ ܠܢ ܙܘܝܚܐ ܕܝܘܡܐ ܕܚܘܒܐ ܚܕ ܝܘܡܐ ܡܢ ܩܕܡ ܥܕܢܐ، ܘܒܚܕܝܐ ܝܘܚ ܩܕ ܝܬܘܢ ܥܡܢ ܐܕܝܘܡ. ܐܝܬܠܢ ܗܒܝ ܗܘܝܬܘܢ ܡܘܒܣܡܐ ܒܕܐܗܐ ܡܫܘܚܬܐ ܒܝܕ ܡܝܩܪܐ ܡܝܫܐ ܐܫܘܪܝܢ. ܓܘ ܕܐܗܐ ܣܥܬ ܡܢ ܚܘܪܙܢ ܗܡܙܘܡܚ ܒܘܬ ܣܘܟܠ̈ܐ ܦܪ̈ܝܫܐ ܕܚܘܒܐ، ܒܘܬ ܡܥܢܝ̈ܐ ܦܪ̈ܝܫܐ ܕܚܘܒܐ. ܗܘܡܙܡ ܠܢ ܒܘܬ ܓܢܒܪܘܬܐ ܕܚܘܒܐ ܩܐ ܐܠܗܐ ܘܓܢܒܪܘܬܐ ܕܚܘܒܐ ܕܐܠܗܐ ܩܐ ܕܝܢ. ܐܕܝܐ ܐܝܬܢ ܚܕ ܚܘܒܐ ܪܒܐ ܓܢܒܪܐ ܐܚܪܢܐ، ܩܕ ܒܚܫܒܢ ܐܢܬ ܩܕ ܝܘܬ ܚܕ ܒܒܐ ܟܐ ܡܨܝܬ ܥܠܘܗ ܗܓܬ، ܝܠܗ ܚܘܒܐ ܕܐܒܗ̈ܐ ܩܐ ܝܠ̈ܐ ܙܥܘܪ̈ܐ، ܩܕ ܐܢܐ ܒܚܫܒܢ ܐܘܢ ܙܐ ܒܐܬܝܐ ܝܠܗ ܡܢ ܕܗܘ ܚܘܒܐ ܕܐܠܗܐ ܐܝܬ ܠܗ ܩܐ ܟܠ ܝܠ̈ܐ ܙܥܘܪ̈ܐ، ܩܕ ܐܚܢܢ ܝܘܚ ܗܪ ܒܕܗܘ ܢܝܫܢܩܐ، ܒܕܗܘ ܦܨܠܐ، ܡܘܬܒ ܠܗ ܐܗܐ ܚܘܒܐ ܓܘ ܠܒܐ ܕܐܒܗ̈ܐ ܩܕ ܗܕܟܐ ܒܥܝ ܩܐ ܝܠ̈ܐ ܙܥܘܪ̈ܐ. ܐܗܐ ܚܘܒܐ ܕܐܟܝ ܟܐ ܡܨܝܬ ܗܓܬ ܥܠܘܗ ܐܝܟ ܚܕ ܒܒܐ، ܓܢ؟ ܗܘܝܬ ܒܣܝܡܬܐ ܩܐ ܕܐܗܐ ܗܡܙܡܬܐ ܩܕ ܗܘܡܙܡܐ ܠܟܝ، ܕܡܓܕ ܗܪ ܗܕܟܐ ܝܠܗ، ܐܝܡܢ ܕܚܕ، ܬܢܚ ܐܢܐ ܡܢ ܓܒܐ ܕܓܢܝ ܦܪܨܘܦܐܝܬ ܡܢ ܚܕ ܒܒܐ ܒܥܝܢ ܗܡܙܡܢ، ܐܝܡܢ ܐܝܬܠܘܟ ܗܝܡܢܘܬܐ ܒܐܠܗܐ، ܘܗܡܫܐ ܐܝܬܠܘܟ ܚܕܐ ܙܕܘܥܬܐ ܡܢ ܐܠܗܐ، ܘܐܝܬܠܘܟ ܗܡܫܐ، ܡܘܫ ܟܐ ܬܢܝ، ܓܘ ܬܚܡܢܬܘܟ ܝܠܗ ܩܕ ܟܬܒܐ ܩܕܝܫܐ ܗܡܫܐ ܒܣ ܕܚܘܒܐ ܗܡܙܘܡܐ ܝܠܗ، ܐܢܬ ܬܚܡܢ ܟܡܐ ܒܘܫ ܙܘܕܐ ܒܥܝܬ ܗܘ ܚܘܒܐ ܦܪܣܬ ܠܗ ܓܘ ܟܠܦܬܐ ܕܓܢܘܟ. ܐܝܡܢ ܗܘܝܬ ܡܐܟ ܚܕ ܒܒܐ. ܗܠܒܬ ܩܐ ܒܪܙܘܓܘܟ ܐܡܐ ܩܐ ܐܡܐ. ܐܝܢܐ ܐܝܡܢ ܚܪܬܐ ܚܕ، ܡܘܫ ܟܐ ܬܢܝ، ܚܕ ܝܠܐ ܙܥܘܪܐ ܗܘܝܐ ܝܠܗ ܓܘ ܒܝܬܘܝܬܐ، ܚܘܒܐ ܒܘܫ ܦܪܣܬ ܓܘ ܒܝܬܐ. ܐܝܢܐ ܒܥܝܚ ܠܐ ܒܥܝܚ، ܡܘܫ ܟܐ ܬܢܝ، ܒܝܬ ܢܣܝܢܐ ܕܓܢܝ ܚܕ ܟܪ ܪܒܐ ܚܝܠܢܬܐ ܡܬܘܝܐ ܝܠܗ ܓܘ ܟܠܦܬ. ܣܒܒ ܝܠܐ ܙܥܘܪܐ ܒܕܗܝ ܬܚܡܢܬܐ ܓܪܘܘܣܐ ܝܠܗ. ܘܐܗܐ ܚܘܒܐ ܒܬ ܠܒܠ ܠܗ، ܒܬ ܒܚܝܠܐ ܕܐܠܗܐ ܓܪܘܣ ܟܣ ܚܒܪ̈ܘܬܗ ܡܚܙܐ ܠܗ. ܘܚܪܬܐ ܒܬܪ ܕܐܚܪܢܐ ܒܬܪ ܓܪܘܣ ܠܗ، ܐܘ ܕܒܬ ܗܘܐ ܒܙܘܓ ܡܢ ܐܕܝܐ ܥܕܢܐ ܕܓܒܪܗ ܡܛܐ ܠܗ ܒܬ ܓܒܪ، ܐܘܐ ܕܡܚܙܐ ܠܗ ܚܘܒܗ ܩܐ ܕܗܝ ܟܠܦܬ. ܐܝܢܐ ܟܠܢܐܝܬ ܚܕ ܟܪ ܪܒܐ ܓܘܪܬܐ ܡܚܙܘܝܐ ܝܠܗ. ܘܡܢ ܕܐܝܐ ܒܘܫ ܚܝܠܢܬܐ ܝܠܗ ܩܕ ܟܠܦܬ ܗܘܝܐ ܝܠܗ ܚܕܝܬܐ. ܐܝ ܚܕܘܬܐ، ܐܝܐ ܝܥܢܝ ܐܢܐ ܟܬܢܐ ܠܐ ܡܨܬ ܙܒܢܬ ܠܗ. ܐܝܡܢ ܐܚܟܝ ܒܚܕ ܚܘܒܐ. ܟܠܦܬ ܗܘܝܐ ܝܠܗ ܚܕܝܬܐ، ܗܡܫܐ ܓܘܗ ܗܡܙܡܬܐ، ܓܚܟܐ، ܫܠܡܐ، ܬܚܡܢܝܬ̈ܐ ܫܦܝܪ̈ܐ. ܐܝܐ ܐܢܐ ܗܘ ܢܣܝܢܐ ܕܝܠܗ ܡܢ ܚܘܒܐ ܕܩܕ ܗܘܐ ܓܘ ܟܠܦܬ. ܪܒܐ ܫܦܝܪܐ ܢܣܝܢܐ ܝܠܗ. ܐܢܐ ܒܚܫܒܢ ܩܕ ܐܗܐ ܥܕܢܐ ܕܐܚܢܢ ܐܝܟ ܡܢ ܐܒܗ̈ܢ ܪܒܐ ܚܘܒܐ ܒܚܙܝܐ ܝܘܚ، ܐܝܟ ܝܠ̈ܐ ܙܥܘܪ̈ܐ ܙܐ، ܚܘܒܐ ܡܚܙܘܝܐ، ܚܘܒܐ ܒܝܠܦܚ، ܚܘܒܐ ܕܝܠ̈ܐ ܙܥܘܪ̈ܐ ܩܐ ܐܒܗ̈ܐ ܙܐ ܝܠܗ ܪܒܐ ܓܢܒܪܐ. ܐܚܢܢ، ܗܘ ܚܘܒܐ ܕܩܕ ܩܬܝܗܝ ܐܝܬܠܢ، ܩܐ ܗܝܟ ܚܕ ܦܪܨܘܦܐ ܐܚܪܢܐ ܡܚܕܢܝ ܠܐ ܝܘܚ ܒܝܗܒܐ. ܐܦܢ ܓܘ ܚܝܘܬܢ ܙܘܘܓܐ ܝܘܚ، ܝܠ̈ܐ ܙܥܘܪ̈ܐ ܗܘܝܐ ܝܠܗ، ܪܒܐ ܐܢܫ̈ܐ ܒܝܗܒܐ ܝܘܚ ܓܘ ܚܝܘܬܢ، ܐܝܬܠܢ ܐܚܘܢܘ̈ܬܐ ܚܬܘ̈ܬܐ، ܐܝܢܐ ܗܘ ܚܘܒܐ ܕܩܐ ܕܐܢܝ ܐܝܬܠܢ، ܘܪܓܘܫܝܐ ܕܐܡܝܢܘܬܐ ܝܢ security، safety ܩܐ ܕܝܢ ܝܗܒܢ ܐܒܗ̈ܐ. ܐܗܐ ܝܠܗ ܪܒܐ ܚܘܒܐ ܫܦܝܪܐ، ܪܒܐ ܛܝܡܢܐ. ܐܢܐ ܒܚܫܒܢ ܩܕ ܐܠܗܐ ܒܘܪܟܢ ܝܠܗ ܩܕ ܗܠܐ ܐܗܐ ܚܘܒܐ ܐܝܬܢ ܓܘ ܚܝܘܬܢ، ܐܒܗ̈ܢ ܗܠܐ ܥܡܢ ܝܢܐ، ܘܗܠ ܒܥܕܢܐ ܕܝܢܐ ܟܣܠܢ ܓܪܓ ܡܒܣܡܚ، ܓܪܓ قدر ܕܐܗܐ ܚܘܒܐ ܝܕܥܚ ܠܗ، ܡܢ ܣܒܒ ܥܕܢܐ ܕܠܐ ܗܘܝ ܥܡܢ ܐܚܪܢܐ ܒܚܫܒܢ ܐܢܢܩܝܬܐ ܝܠܗ ܬܟܪܚ ܬܢܚ، ܐܗܐ ܚܘܒܐ ܪܓܫܠܢ ܒܝܗ ܘܡܘܚܙܐ ܠܢ ܩܬܗ، ܠܐ ܝܘܚ ܦܫܝܡܐ ܩܕ ܠܐ ܝܘܚ ܡܘܚܙܝܐ ܚܘܒܐ. ܚܘܒܐ ܕܐܒܗ̈ܐ ܩܐ ܝܠ̈ܐ ܙܥܘܪ̈ܐ، ܝܠ̈ܐ ܙܥܘܪ̈ܐ ܩܐ ܐܒܗ̈ܐ ܝܠܗ ܚܕ ܚܘܒܐ ܪܒܐ ܪܒܐ ܓܢܒܪܐ. ܗܠܒܬ ܐܗܐ ܕܐ ܒܐܬܝܐ ܝܠܗ ܡܢ ܕܐܝܬ ܩܕ ܕܐܟܝ ܕܦܘܩܕ ܠܟܝ، ܗܡܫܐ ܐܒܗ̈ܐ ܐܝܡܢ ܕܚܘܒܐ ܥܒܕܝ ܩܐ ܝܠ̈ܐ، ܚܘܒ، ܠܐ ܫܟ ܝܠܕܐ ܒܬ ܫܩܠܝ ܠܗ ܗܘ ܚܘܒܐ، ܠܐ ܝܠܗ؟ ܘܐܕܝܘܡ ܝܘܡܐ ܐܢܐ ܕܘܙ ܝܠܗ ܠܐܟܐ ܐܡܪܢ ܩܕ ܐܢܐ ܗܡܫܐ ܬܚܡܘܢܢ ܩܕ ܚܘܒܐ ܝܠܗ ܡܢ ܟܬܒܐ ܩܕܝܫܐ، ܐܝܢܐ ܠܐ ܡܢܫܢ ܩܕ ܐܒܗ̈ܝ ܕܐ ܩܐ ܕܝܝ ܗܪ ܗܕܟܐ ܗܘܝܐ ܝܢܐ. ܩܐ ܕܗܘ ܡܢܕܝ ܡܛܝ ܠܗ ܩܬܝ. ܩܐ ܒܘܬ ܕܐܝܐ ܚܕܐ ܩܐ ܕܗܘ ܡܢܕܝ ܩܕ ܦܘܩܕ ܠܟܝ، ܗܡܫܐ ܐܗܐ ܚܘܒܐ ܗܘܐ ܠܢ ܣܒܒ ܠܐ ܝܘܚ ܒܝܕܥܝܐ ܡܘ ܒܬ ܩܒܡܐ ܓܘ ܚܝܘܬܐ ܪܒܐ ܟܪܝܬܐ ܝܠܗ. ܡܪܐ ܦܦܐ ܐܚܪܢܐ ܠܐ ܝܕܥܚ ܡܘ ܒܬ ܩܒܡܐ. ܐܢܐ ܗܡܫܐ ܟܐ ܕܘܣܬܝ، ܟܐ ܪܚܡܝ، ܟܐ ܚܙܡܢܝ، ܝܕܥܢ ܚܝܘܬܐ ܕܬܘܬܐ ܗܘܐ ܠܢ ܟܐ ܗܡܙܡܢ ܟܐ ܬܢܢ ܒܪܢܫܐ ܕܡܓܕ ܡܝܩܪܬܐ ܡܪܝܡ، ܐܟܐ ܬܚܡܢ، ܒܪܢܫܐ ܥܠ ܟܠ ܡܢܕܝ ܟܐ ܬܚܡܢ، ܥܠ ܟܠ ܡܢܕܝ ܟܐ ܨܚܨܐ، ܐܢܐ 10 ܫܢ̈ܐ ܐܚܪ̈ܢܐ ܗܕܟܐ ܒܬ ܥܒܕܢ، 5 ܫܢ̈ܐ ܐܚܪ̈ܢܐ ܗܕܟܐ ܒܬ ܥܒܕܢ. ܗܘ ܡܢܕܝ ܩܕ ܐܢܫܐ ܠܐ ܬܚܡܢ، ܐܠܐ ܕܠܐ ܥܒܕ، ܥܠ ܕܗܘ ܝܘܡܐ ܝܠܗ ܩܕ ܐܚܪܢܐ ܠܐ ܥܒܕ ܥܠ ܦܬܐ ܕܐܪܥܐ ܒܚܝܐ. ܐܢ ܥܠ ܕܐܗܐ ܡܢܕܝ ܬܚܡܢ ܩܕ ܐܗܐ ܐܕܝܘܡ ܝܠܗ ܝܘܡܐ ܝܠܗ ܙܒܢܢܝܐ، ܠܐ ܝܠܗ ܩܐ ܗܡܫܐ، ܐܢ ܬܦܬܢܚ ܠܐ ܕܩܪܐ ܩܕ ܐܚܢܢ ܡܘܓܕ ܬܢܝ ܝܘܡܢ ܠܐ ܒܚܘܒܐ ܡܘܪܚ ܠܗ. ܒܣ ܚܘܒܐ ܗܡܫܐ ܗܘܐ ܠܢ، ܩܕ ܫܠܡܐ ܕܐ ܗܘܐ ܠܢ، ܥܠ ܟܠ ܡܢܕܝ ܫܦܝܪܐ ܓܫܩܚ. ܕܘܙ، ܡܢ ܣܒܒ ܡܓܕ ܚܝܘܬܐ ܟܪܝܬܐ ܝܠܗ. ܗܝ ܦܘܠܐ ܩܕ ܐܚܢܢ ܡܘܪܚ ܠܗ ܒܣܢܝܬܐ. ܓܪܓ ܡܘܪܚ ܠܗ ܒܚܘܒܐ، ܒܦܪܣܬܐ ܕܚܘܒܐ، ܒܡܚܙܝܬܐ ܕܚܘܒܐ، ܒܫܠܡܐ ܘܫܪܟܐ. ܐܢ ܝܗܒܬ ܦܣܣܐ ܒܥܝܢ ܫܩܠܚ ܚܕܐ ܡܢܝܚܬܐ ܟܪܝܬܐ، ܐܙܠܚ ܡܫܡܥܚ ܥܠ ܚܕܐ ܙܡܪܬܐ ܐܚܪܬܐ، ܩܕ ܝܠܗ ܒܘܬ ܚܘܒܐ ܕܐܒܗ̈ܐ ܩܐ ܝܠ̈ܐ ܙܥܘܪ̈ܐ. ܒܬ ܕܥܪܚ ܒܬ ܗܘܚ ܥܡܘܟܘܢ ܓܫܩܢ̈ܐ ܡܘܚܒ̈ܐ. ܡܢܝ ܝܠܗ ܫܒܘܩ ܡܢܘܟ ܡܢܝ، ܕܢܝܗܒܐ ܠܒܝ ܘܟܠ ܚܘܠܡܢܝ، ܝܐ ܒܘܟܪܐ ܕܚܘܒܝ ܘܝܐ ܟܝܢܝ. ܗܘܐ ܠܘܟ ܪܙܐ ܕܚܝܘܬܝ، ܒܝܘܟ ܝܠܗ ܟܠ ܐܝܬܘܬܝ، ܡܢܘܟ ܡܫܟܚܢ ܚܕܘܬܝ. ܡܢܝ ܝܠܗ ܫܒܘܩ ܡܢܘܟ ܡܢܝ، ܕܢܝܗܒܐ ܠܒܝ ܘܟܠ ܚܘܠܡܢܝ، ܝܐ ܒܘܟܪܐ ܕܚܘܒܝ ܘܝܐ ܟܝܢܝ. ܗܘܐ ܠܘܟ ܪܙܐ ܕܚܝܘܬܝ، ܒܝܘܟ ܝܠܗ ܟܠ ܐܝܬܘܬܝ، ܡܢܘܟ ܡܫܟܚܢ ܚܕܘܬܝ. ܚܕܘܬܐ ܬܢܢܐ ܒܝܘܟ، ܐܬܢ ܩܐ ܕܝܝ ܘܬܡܠܝܘܟ، ܚܘܒܘܟ ܓܘ ܠܒܝ ܕܡܘܚܝܘܟ. ܗܘܝܢ ܕܐܝܡ ܩܘܪܒܘܟ، ܓܢܝ ܘܚܝܝ ܝܢܐ ܕܝܘܟ. ܚܕܘܬܐ ܬܢ ܐܢܐ ܒܝܘܟ، ܐܬܢ ܩܐ ܕܝܝ ܘܬܡܠܝܘܟ، ܚܘܒܘܟ ܓܘ ܠܒܝ ܕܡܘܚܝܐ. ܫܒܩܢ ܕܘܢܝܐ ܩܐ ܒܘܬ ܕܝܘܟ، ܐܚܟܝ ܒܗܘܝܢ ܕܐܝܡ ܩܘܪܒܘܟ، ܓܢܝ ܘܚܝܝ ܝܢܐ ܕܝܘܟ. ܫܒܘܩ ܠܝ ܗܕܟܐ ܚܕܝܬܐ ܐܢܐ، ܝܘܡܢ̈ܝ ܡܢܘܟ ܡܘܪܢܐ، ܓܪܩܬܐ ܒܚܘܒܘܟ ܡܗܢܝܢܐ. ܕܐܢ ܬܠܩܬܐ ܠܚܕ ܡܢܕܝ ܐܚܪܢܐ، ܘܐܢܐ ܓܘ ܚܦܩܘܟ ܫܚܝܢܐ، ܝܐ ܡܠܟܐ ܕܚܘܒܝ ܥܫܝܢܐ. ܫܒܘܩ ܠܝ ܗܕܟܐ ܚܕܝܬܐ ܐܢܐ، ܝܘܡܢ̈ܝ ܡܢܘܟ ܡܘܪܢܐ، ܓܪܩܬܐ ܒܚܘܒܘܟ ܡܗܢܝܢܐ. ܕܐܢ ܬܠܩܬܐ ܠܚܕ ܡܢܕܝ ܐܚܪܢܐ، ܘܐܢܐ ܓܘ ܚܦܩܘܟ ܫܚܝܢܐ، ܝܐ ܡܠܟܐ ܕܚܘܒܝ ܥܫܝܢܐ. ܒܢܝ̈ ܐܘܡܬܝ ܡܘܚܒ̈ܐ، ܚܕܐ ܓܗܐ ܐܚܪܬܐ ܒܕܝܪܐ ܝܘܚ ܥܡܘܟܘܢ ܒܚܕ ܚܘܪܙܐ ܚܕܬܐ ܡܢ ܚܬܝ ܒܘܡܬܐ ܡܝܩܪܬܐ ܡܪܝܡ ܫܡܠܬܐ. ܐܝܬܠܝ ܗܝܒܝ ܗܘܝܬܘܢ ܡܘܒܣܡܐ ܒܕܐܗܐ ܙܡܪܬܐ ܕܩܕ ܫܡܝܥܐ ܠܘܟܘܢ. ܡܝܩܪܬܐ ܡܪܝܡ، ܗܡܙܡܬܢ ܝܗܒܠܬܐ ܫܩܠܬܐ ܕܗܡܙܡܢܢ ܟܠܗ ܝܠܗ ܚܘܒܐ ܐܕܝܘܡ. ܕܘܙ. ܗܡܙܘܡܐ ܝܘܚ ܗܘܐ ܩܕ ܥܕܢܐ ܕܚܘܒܐ ܗܘܝܐ ܝܠܗ ܓܘ ܚܕ ܟܠܦܬ، ܐܢܝ ܝܠ̈ܐ ܒܚܘܒܐ ܓܪܘܣܐ ܝܢܐ، ܟܠܦܬ ܚܘܒܐ ܐܝܬܢ ܓܘܗ، ܚܕ ܡܢܕܝ ܪܒܐ ܐܢܢܩܝܐ ܒܬ ܦܠܛ ܡܢ ܓܘ ܕܐܗܐ. ܟܡܐ ܣܒܒ ܐܘ ܡܢܕܝ ܡܕܥܬ ܠܗ ܩܬܢ؟ ܚܘܒܐ ܕܐܘܡܬܐ. ܚܘܒܐ ܕܐܘܡܬܐ. ܗܠܒܬ ܐܘ ܚܘܒܐ ܕܐܘܡܬܐ ܝܠܗ ܪܒܐ ܓܢܒܪܐ. ܘܐܢܐ ܒܚܫܒܢ ܩܕ ܐܗܐ ܚܘܪܙܐ ܐܕܝܘܡ ܐܬܝܐ ܝܠܗ ܠܐܝܬܘܬܐ ܡܢ ܚܘܒܐ ܕܐܝܬܠܢ ܐܚܢܢ ܩܐ ܐܘܡܬܐ. ܘܡܢ ܕܗܘ ܚܘܒܐ ܕܐܘܡܬܐ ܩܕ ܓܘ ܒܬܘ̈ܬܢ، ܡܢ ܐܒܗ̈ܢ ܫܩܝܠܗ ܚܘܒܐ ܕܐܘܡܬܐ، ܡܥܒܘܕܐ ܝܠܗ ܐܢܫܐ ܥܒܕ ܦܠܚ ܩܐ ܐܘܡܬܗ. ܘܐܢܐ ܒܚܫܒܢ ܩܕ ܥܕܢܐ ܕܐܝܬܢ ܚܘܒܐ ܩܐ ܐܘܡܬܐ ܘܚܘܒܐ ܩܐ ܐܘܡܬܢܝܘܬܐ، ܐܝܬܢ ܐܝܩܪܐ ܩܐ ܬܚܡܢܝܬ̈ܐ ܕܥܒܝܕܐ ܠܗ ܓܘ ܦܘܠܚܢܐ ܐܘܡܬܢܝܐ. ܐܚܢܢ ܥܕܢܐ ܕܐܝܬܢ ܣܢܝܬܐ ܓܘܢ، ܐܢܬ ܠܐ ܡܬܚ ܐܝܩܪܐ ܥܠ ܬܚܡܢܝܬ̈ܐ ܕܦܪܨܘܦܐ ܐܚܪܢܐ ܓܘ ܦܘܠܚܢܐ ܐܘܡܬܢܝܐ. ܐܢ ܐܝܬܢ ܚܘܒܐ، ܐܝܬܢ ܫܠܡܐ، ܐܚܢܢ ܒܥܝܚ ܫܠܡܐ ܒܪܚ. ܐܚܢܢ ܒܥܝܚ ܠܐ ܒܥܝܚ ܐܝܩܪܐ ܒܡܬܚ ܥܠ ܬܚܡܢܝܬ̈ܐ ܕܚܕ ܦܪܨܘܦܐ ܐܚܪܢܐ، ܚܕܐ ܦܪܨܘܦܬܐ ܐܚܪܬܐ. ܘܒܐܗܐ ܐܘܪܚܐ ܟܐ ܡܨܚ ܒܘܫ ܨܦܝܝ ܦܠܚܚ ܥܡ ܐܘܕܠܐ. ܒܚܫܒܢ ܐܢܐ ܚܘܒܐ ܩܐ ܐܘܡܬܐ، ܚܘܒܐ ܩܐ ܐܘܡܬܢܝܘܬܐ ܪܒܐ ܪܒܐ ܝܠܗ ܐܢܢܩܝܐ، ܐܝܢܐ ܦܘܠܚܢܢ ܐܘܡܬܢܝܐ ܓܪܓ ܗܘܐ ܡܠܝܐ ܡܢ ܚܘܒܐ. ܦܘܠܚܢܢ ܐܘܡܬܢܝܐ ܓܪܓ ܗܘܐ ܡܠܝܐ ܡܢ ܚܘܒܐ ܘܡܢ، ܡܠܝܐ ܡܢ ܦܪܣܬܐ ܕܚܘܒܐ. ܩܕ ܗܘܐ ܚܕ ܛܘܦܣܐ ܫܦܝܪܐ ܩܐ ܐܢܫ̈ܐ ܐܚܪ̈ܢܐ. ܡܠܦܚ ܩܕ ܫܠܡܐ ܕܐܟܝ ܟܐ ܐܬܐ، ܡܢ ܚܘܒܐ ܟܐ ܐܬܐ. ܦܘܠܚܢܐ ܓܢܒܪܐ ܐܘܡܬܢܝܐ ܡܢ ܡܘܕܝ ܒܐܬܝܐ ܝܢܐ؟ ܡܢ ܚܘܒܐ ܒܐܬܝܐ ܝܢܐ. ܐܢܝ ܐܘܡܬܢܝ̈ܐ ܓܢܒܪ̈ܐ ܓܘ ܐܘܡܬܢ، ܐܢܝ ܣܗܕ̈ܐ ܓܘ ܐܘܡܬܢ، ܩܡܘ ܦܝܫܐ ܝܢܐ ܣܗܕ̈ܐ؟ ܡܢ ܚܘܒܐ ܩܐ ܐܘܡܬܐ، ܡܢ ܚܘܒܐ ܓܢܒܪܐ ܩܐ ܐܘܡܬܐ. ܘܒܚܘܒܐ ܕܡܓܕ ܩܕ ܐܗܐ ܐܘܡܬܐ ܦܠܝܚܐ ܝܢܐ ܐܢܝ ܦܪ̈ܨܘܦܐ ܕܩܕ ܣܗܕ̈ܐ ܗܘܝܐ ܝܢܐ ܓܘ ܕܐܗܐ ܐܘܡܬܐ. ܒܚܫܒܢ ܩܕ ܚܘܒܐ ܐܢ ܐܡܨܚ ܐܚܢܢ ܙܪܥܚ ܠܗ ܓܘ ܦܘܠܚܢܢ ܐܘܡܬܢܝܐ، ܟܐ ܡܨܚ ܗܘܚ ܪܒܐ ܐܘܡܬܢܝ̈ܐ ܨܦܝܝ. ܐܢܐ ܣܙܓܘܪܐ ܝܘܢ ܒܬܚܡܢܬܟܝ، ܠܐ ܐܚܟܝ ܒܬ ܗܘܚ ܐܘܡܬܢܝ̈ܐ ܪܒܐ ܨܦܝܝ، ܥܕܢܬܐ ܕܐܟܝ ܒܕܪܚ ܥܠ ܕܗܝ ܗܡܙܡܬܐ ܐܝܡܢ ܕܦܬܝܚܐ ܠܢ ܚܘܪܙܐ ܕܐܕܝܘܡ ܦܝܫܠܗ ܦܬܝܚܐ، ܠܐ ܐܚܟܝ ܒܬ ܗܘܚ ܨܦܝܝ ܐܘܡܬܢܝ̈ܐ، ܕܗܘܚ ܡܢ ܥܠ ܟܠ ܚܕ ܟܬܪܐ ܕܪܒܐ ܪܗܬ ܒܬ ܥܒܪܚ. ܐܢ ܚܕ ܡܢܕܝ ܩܘܝܡ، ܣܒܒ ܚܘܒܐ ܐܝܬܢ ܓܘܗ، ܒܬ ܬܢܚ ܪܒܐ ܨܦܝܝ، ܚܕ ܡܢܕܝ ܚܠܛܐ ܗܘܐ ܠܗ ܒܬ ܡܢܫܚ ܠܗ. ܣܒܒ ܗܘ ܚܘܒܐ ܠܐ ܝܠܗ ܒܫܒܩܐ ܩܕ ܗܘ ܟܬܪܐ ܗܪ ܡܘܓܐ ܟܢܝ ܗܪ ܓܪܘܣ ܝܐ ܦܐܫ ܫܘܦܗ. ܟܘܢ ܚܘܒܐ ܐܝܬܢ ܗܪ ܥܕܢܬܐ ܡܘܕܝ ܟܬܪܐ ܦܝܫ ܠܗ ܫܪܝܐ. ܐܗܐ ܡܢܕܝ ܡܘܓܐ ܟܢܝ ܩܐ ܕܗܝ ܥܕܢܐ ܕܐܟܝ ܕܦܘܩܕ ܠܟܝ، ܒܚܙܝܐ ܝܘܬ ܚܕܟܡܐ ܐܘܡܬܢܝ̈ܐ ܩܕ ܓܘ ܒܬܪܐ ܝܢܐ ܒܫܢ̈ܐ ܦܠܝܚܐ ܝܢܐ، ܦܠܝܚܐ ܝܢܐ، ܦܠܝܚܐ ܝܢܐ، ܬܚܡܢܬܐ ܕܝܝ ܐܢ ܒܥܝܚ ܠܐ ܒܥܝܚ، ܫܡܝܥܐ ܝܢܐ ܪܒܐ ܚܒܪ̈ܢܐ. ܕܘܙ، ܕܡܟܬ. ܫܡܝܥܐ ܝܢܐ ܪܒܐ ܗܡܙܡܢ̈ܐ ܩܕ ܕܪܩܘܒܠ ܗܘܝܐ ܝܢܐ ܒܝܢ ܫܘܠܢ̈ܐ، ܡܢ ܦܘܠܚܢ̈ܐ، ܝܐ ܒܣ ܐܚܪܢܐ ܗܠ ܕܝܡܐ ܒܕܪܟܬܐ ܩܕ ܐܗܐ ܡܢܕܝ. ܐܝܢܐ ܗܘ ܚܘܒܐ ܕܩܕ ܗܘܝܐ ܝܠܗ، ܠܐ ܝܠܗ ܫܒܝܩܐ ܢܟܠܝ. ܩܐ ܕܐܕܝܘܡ ܝܘܡܐ ܕܐܟܝ ܦܘܩܕ ܠܟܝ ܐܝܬܠܢ ܪܒܐ ܓܘ ܒܬܪܐ ܓܘ ܐܘܡܬܢ. ܠܐ، ܥܠ ܐܪܒܥܐ ܦܢܝ̈ܬܐ ܕܬܒܝܠ، ܓܘ ܕܐܗܐ ܡܕܝܢܬܐ ܕܓܢܢ، ܐܝܬܠܢ ܒܘ 100 ܐܘܡܬܢܝ̈ܐ ܪܒܐ ܓܘ ܒܬܪܐ. ܘܩܐ ܒܘܬ ܕܐܝܐ ܡܘܓܐ ܟܢܝ ܓܪܓ ܡܬܚ ܐܝܩܪܐ ܠܗ ܚܕ ܦܪܨܘܦܐ. ܚܕ ܩܕܪܐ ܐܝܬܠܢ، ܚܕ ܛܝܡܐ ܐܝܬܠܢ. ܠܐ ܝܠܗ ܐܚܟܝ ܬܢܐ ܐܢܐ ܒܬ ܐܬܢ ܩܐ ܐܘܡܬܝ ܦܠܚܢ، ܚܕ ܡܢܕܝ ܕܚܙܐ ܠܝ ܢܪܚܬ ܗܘܐ ܠܝ ܝܪܬܐ ܒܫܒܩܢ ܒܬ ܐܙܠܢ. ܐܠܐ ܠܐ ܝܠܗ ܚܘܒܐ ܐܚܟܝ، ܒܠܟܐ ܐܢܐ ܒܚܫܒܢ ܩܕ ܐܚܟܝ ܩܐ ܚܕ ܡܬܚܒܝܬ ܐܚܟܝ ܥܕܢܘܟ ܡܘܪܬ. ܥܕܢܘܟ ܡܘܪܬ ܠܗ ܬܢܬ ܐܢܐ ܕܐܟܝ ܐܘܡܬܢܝܐ. ܗܐ، ܕܘܙ. ܝܥܢܝ ܐܘܐ ܚܘܒܐ ܡܟܡܘܠܐ ܝܠܗ ܟܠ ܡܢܕܝ. ܗܐ، ܐܢܐ ܗܡܘܢܢ ܩܕ ܥܕܢܬܐ ܕܗܘܝܐ ܝܢܐ ܠܐ ܣܘܙܓܪ̈ܐ ܘܫܪܟܐ، ܥܕܢܬܐ ܕܐܝܬܢ ܚܘܒܐ، ܟܐ ܡܨܚ ܐܢܐ ܡܬܚ ܠܗܘܢ ܡܪܙܐ، ܟܐ ܡܨܚ ܥܒܪܚ ܡܢ ܥܠܗ. ܘܐܙܠܚ ܠܩܕܡܐ ܦܘܠܚܢܐ ܐܘܡܬܢܝܐ. ܐܢܐ ܚܕ ܡܢܕܝ ܚܙܝܬܢ ܓܘ ܚܘܒܐ ܐܘܡܬܢܝܐ ܓܘ ܒܬܪܐ ܝܗܘܐ ܟܡܐ ܫܢ̈ܐ ܡܢ ܩܕܡ ܐܕܝܐ ܥܕܢܬܐ ܕܐܢܐ ܪܗܝܒܝ̈ܐ ܥܒܝܪܗܘܢ ܓܘ ܢܝܢܘܐ. ܘܐܢܐ ܡܬܘ̈ܬܐ ܫܩܝܠܐ ܠܗܘܢ، ܒܢܝ̈ ܥܡܢ ܟܠ ܛܪܝܕܐ ܠܗܘܢ ܘܫܪܟܐ. ܐܚܢܢ ܡܚܕܐ ܐܘܡܬܐ، ܓܡܝܥ ܠܢ ܥܠ ܐܘܚܕܕܐ ܒܚܕ ܚܘܒܐ ܪܒܐ ܓܢܒܪܐ، ܕܡܓܕ ܟܠܝ ܠܢ ܡܢ ܒܢܝ̈ ܥܡܢ. ܗܠ ܐܕܝܘܡ ܝܘܡܐ ܟܠܝܚ ܡܢܗ. ܘܐܢܝ ܓܘܘܓ̈ܐ ܐܬܐ ܠܗܘܢ ܡܢ ܚܕ ܚܘܒܐ ܪܒܐ ܓܢܒܪܐ، ܡܢ ܚܕܟܡܐ ܐܘܡܬܢܝ̈ܐ ܩܕ ܕܡܓܕ ܚܘܒܐ ܩܐ ܐܘܡܬܐ ܝܗܘܐ ܪܒܐ ܓܢܒܪܐ ܘܪܘܝܚܐ. ܓܘܘܓ̈ܐ ܡܘܒܪܝ ܠܗܘܢ. ܐܚܢܢ ܓܘܘܓ̈ܐ ܢܦܠ ܠܗ ܓܘܢ ܩܕ ܩܐ ܒܢܝ̈ ܥܡܢ ܗܝܪܚ، ܩܐ ܒܢܝ̈ ܥܡܢ ܗܘܐ ܠܢ ܥܡܐ ܥܡܗ، ܗܘܐ ܠܢ ܡܢܗ ܡܢܗ. ܗܠ ܐܕܝܘܡ ܝܘܡܐ ܗܘ ܓܘܘܓܐ ܐܢܐ ܩܐ ܕܝܝ ܛܘܦܣܐ ܝܠܗ، ܩܕ ܐܚܢܢ ܗܠܒܬ ܠܐ ܝܘܚ ܒܥܝܐ ܩܐ ܡܝܬܐ ܨܘܢܐ ܗܘܝ ܓܘ ܚܝܘܬܢ، ܩܕ ܐܚܢܢ ܚܘܒܢ ܩܐ ܐܘܡܬܐ ܡܚܙܚ ܠܗ. ܐܝܢܐ ܒܐܢܝ ܥܕܢܬ̈ܐ ܝܠܗ ܩܕ ܐܚܢܢ ܒܪܓܫܚ ܩܕ ܐܗܐ ܐܘܡܬܐ ܟܡܐ ܓܢܒܪܬܐ ܝܠܗ. ܕܘܙ ܝܠܗ. ܐܢܝ ܒܢܝ̈ ܐܘܡܬܐ ܕܝܢ ܟܡܐ ܡܠܝܐ ܝܢܐ ܡܢ ܚܘܒܐ. ܒܠܟܐ ܕܐܗܐ ܚܘܒܐ ܗܡܫܐ ܠܐ ܝܢܐ ܡܚܙܘܝܗ. ܐܝܢܐ ܕܡܓܕ ܐܘܡܬܐ ܕܝܢ ܡܠܝܬܐ ܝܠܗ ܡܢ ܚܘܒܐ. ܘܒܚܕܝܐ ܝܘܚ ܩܕ ܐܚܢܢ ܐܕܝܘܡ ܒܐܘܪܚܐ ܕܚܘܪܙܐ ܕܫܪܪܐ ܚܘܒܐ ܦܪܣܚ ܓܘ ܒܬܘ̈ܬܐ ܕܒܢܝ̈ ܥܡܢ. ܚܕ ܝܘܡܐ ܡܢ ܩܕܡ ܝܘܡܐ ܕܚܘܒܐ. ܟܠ ܝܘܡܐ ܩܐ ܕܝܢ ܝܠܗ ܝܘܡܐ ܕܚܘܒܐ. ܐܝܢܐ ܚܕ ܝܘܡܐ ܓܘ ܫܢܬܐ ܪܒܐ ܡܢ ܦܪ̈ܨܘܦܐ ܝܘܡܐ ܕܚܘܒܐ ܙܝܘܚܐ ܝܢܐ، ܒܥܝܚ ܬܢܝܬܐ ܥܒܕܚ ܥܠ ܓܢܒܪܘܬܐ ܕܚܘܒܐ ܒܣܘܟܠܐ ܦܪܝܫܐ، ܓܘ ܫܘܦܢ̈ܐ ܦܪ̈ܝܫܐ، ܓܘ ܐܘܪ̈ܚܬܐ ܦܪ̈ܝܫܐ. ܐܝܡܢ ܕܚܘܒܐ ܐܘܡܬܢܝܐ ܕܚܕ ܦܪܨܘܦܐ ܗܘܝܐ ܝܠܗ، ܠܐ ܒܬ ܦܘܬ، ܐܢܐ ܒܬܚܡܢܬܐ ܕܝܝ ܐܗܐ ܝܠܗ ܩܕ ܐܢ ܠܐ ܐܡܨܬ، ܐܢ ܠܐ ܝܐ ܗܘ ܒܫܪܬܐ ܩܕ ܬܢܚ ܩܐ ܛܘܦܣܐ ܫܘܠܢ̈ܐ ܐܚܪ̈ܢܐ ܥܒܕܬ، ܐܝܢܐ ܚܪܬܐ ܗܝܘܪܬ، ܫܘܠܢ̈ܐ ܥܘܕܪܢܝܐ ܥܒܕܬ، ܕܐܝܬ ܡܢܝ. ܐܝܐ ܓܢܗ ܕܐܟܝ ܗܝܪܬܐ ܝܠܗ، ܠܐ ܒܬ ܦܘܬ ܟܘܡܐ ܕܥܒܕܬ ܩܐ ܐܘܡܬܐ. ܚܘܒܐ ܗܘܝܘܟ ܝܠܗ، ܐܝܐ ܗܘܝܐ ܝܠܗ ܩܐ ܡܢܬܝܬܐ ܩܐ ܐܘܡܬܐ ܕܝܢ، ܠܐ ܒܬ ܦܘܬ. ܡܢ ܣܒܒ ܟܠ ܚܕ ܦܪܨܘܦܐ ܩܕ ܗܝܪܬܐ ܥܘܕܪܢܝܬܐ ܥܒܕܐ ܝܠܗ، ܐܢܐ ܗܡܫܐ ܟܐ ܬܢܝܢ، ܠܐ ܝܢܐ ܡܓܒܘܪ ܥܒܕܝ ܠܗ ܗܘ ܡܢܕܝ، ܘܐܢܝ ܙܘܝܙ̈ܐ ܩܕ ܝܗܒܐ ܝܢܐ ܩܐ ܚܕ ܫܘܬܐܣܐ ܥܘܕܪܢܝܐ ܝܢ ܒܕܒܚܐ ܝܢܐ، ܟܐ ܡܨܝ ܡܦܠܚܝ ܠܗܘܢ ܩܐ ܓܢܗ. ܟܐ ܡܨܝ ܩܐ ܚܝܘܬܐ ܦܪܨܘܦܐ ܕܓܢܗ. ܐܝܢܐ ܚܘܒܐ ܐܗܐ ܝܠܗ ܡܢ ܚܘܒܐ. ܕܒܚܬܐ ܕܥܕܢܐ، ܕܒܚܬܐ ܩܐ ܐܘܡܬܐ، ܕܒܚܬܐ ܙܘܙܢܝܬܐ، ܕܒܚܬܐ ܕܬܚܡܢܝܬ̈ܐ، ܐܢܝ ܟܠܗ ܒܐܬܝܐ ܝܢܐ ܡܢ ܚܘܒܐ. ܐܢ ܠܝܬܢ ܚܘܒܐ، ܐܢܝ ܗܝܟ ܚܕ ܡܢܝܗܝ ܠܐ ܐܬܝ ܥܠ ܐܝܬܘܬܐ، ܘܐܢ ܐܬܝ ܥܠ ܐܝܬܘܬܐ ܠܐ ܗܘܝ ܫܦܝܪ̈ܐ. ܓܘ ܟܠ ܚܕ ܡܢܕܝ ܓܘ ܚܝܘܬܢ. ܦܪܝܫܐܝܬ ܓܘ ܦܘܠܚܢܢ ܐܘܡܬܢܝܐ ܒܚܫܒܢ ܚܘܒܐ ܪܒܐ ܪܒܐ ܫܦܝܪܐ ܝܠܗ ܘܓܪܓ ܗܘܐ ܬܡܐ. ܒܚܝܠܐ ܕܐܠܗܐ. ܐܚܢܢ ܐܕܝܐ ܒܥܝܢ ܫܒܩܢ ܓܫܩܢ ܥܡ ܚܕܐ ܡܫܘܚܬܐ ܩܕ ܐܬܢ ܟܬܝܒܐ ܝܘܬ ܗܘܐ ܫܝܪܬܐ ܕܕܥܒܪ، ܘܐܚܢܢ ܡܘܝܐ ܠܢ ܥܠ ܐܝܬܘܬܐ ܘܡܚܙܘܝܐ ܝܠܗ ܓܢܒܪܘܬܐ ܕܐܘܡܬܢ ܘܡܚܙܘܝܐ ܝܠܗ ܚܘܒܐ ܕܚܕܟܡܐ ܐܘܡܬܢܝ̈ܐ ܩܕ ܒܥܝ ܡܒܪܝ ܚܕ ܡܢܕܝ ܩܐ ܐܘܡܬܐ. ܐܝܬܠܢ ܗܝܒܝ ܓܫܩܢ̈ܐ ܡܘܚܒ̈ܐ ܡܒܣܡܝ ܒܕܐܗܐ ܡܫܘܚܬܐ. ܘܡܢܕܪܫ ܒܬ ܕܥܪܚ ܘܒܬ ܗܘܚ ܥܡܗ. ܐܢ ܝܗܒܬ ܠܢ ܦܣܣܐ، ܫܒܩܚ ܠܗܘܢ ܥܡ ܒܥܘܬܐ ܕܡܠܟܐ ܘܡܠܟܬܐ، ܘܒܬ ܕܥܪܚ ܘܒܬ ܗܘܚ ܥܡܘܟܘܢ. ܦܘܫܘܢ ܥܡܢ ܓܫܩܢ̈ܐ ܡܘܚܒ̈ܐ. ܡܩܪܘܒܢ ܫܠܡܝ ܠܐܝܩܪܐ ܕܒܢܝ̈ ܐܘܡܬܝ ܐܫܘܪ̈ܝܐ. ܕܡܝ ܡܢ ܕܡܘܟܘܢ، ܬܫܥܝܬܢ ܒܫܢ̈ܐ ܕܐܠܦ̈ܐ. ܡܢ ܓܢܒܪܘܬܢ ܬܒܝܠ، ܦܝܫܐ ܝܘܚ ܩܪܝܐ ܩܕܡܝ̈ܐ. ܫܡܝ ܐܫܘܪܒܢܝܦܠ، ܦܝܫܐ ܪܫܝܡܐ ܡܠܟܐ ܕܐܬܘܪ̈ܝܐ. ܩܒܠܘܢ ܠܫܠܡܝ ܒܢܝ̈ ܐܘܡܬܝ ܐܫܘܪ̈ܝܐ. ܐܢܐ ܦܝܫܬܐ ܝܘܢ ܒܪܝܬܐ ܡܢ ܕܡܐ ܕܐܬܘܪ̈ܝܐ. ܦܝܫܬܐ ܝܠܗ ܟܬܝܒܬܐ ܡܢܢ ܓܘ ܬܫܥܝܬܐ ܕܢܘܟܪ̈ܝܐ. ܫܡܝ ܫܡܝܪܡ، ܦܝܫܬܐ ܪܫܝܡܬܐ ܡܠܟܬܐ ܕܐܬܘܪ̈ܝܐ. ܒܪܐ ܠܢ ܡܪܕܘܬܐ ܠܦܬܐ ܕܒܪܝܬܐ ܩܐ ܐܘܡܘܬ̈ܐ. ܢܓܪܢ ܠܫܢܐ ܕܝܡܢ ܥܠ ܟܐܦ̈ܐ، ܒܠܫܢܩܐ ܕܐܬܘܬ̈ܐ. ܗܘܐ ܠܢ ܒܢܝܢܐ ܕܩܝܡܝܬ̈ܐ ܡܢ ܨܠܡܐ ܕܡܠܟܘܬ̈ܐ. ܫܡܐ ܕܟܠ ܚܕ ܡܢ ܡܠܟ̈ܐ ܓܘ ܬܫܥܝܬܐ ܟܬܒ. ܒܬ ܗܓܝܢ ܡܢ ܥܓܒܐ ܕܬܫܥܝܬܢ ܥܠ ܦܬܐ ܕܒܪܝܬܐ. ܡܢ ܕܥܒܪ ܗܠ ܩܐܡ، ܟܘ ܬܫܥܝܬܐ ܠܐ ܦܝܫܐ ܚܙܝܬܐ. ܗܘܐ ܠܢ ܐܢ ܩܕܡܝ̈ܐ ܟܕ ܒܪܐ ܠܢ ܩܐ ܐܘܡܘܬ̈ܐ ܣܘܪܓܕܐ ܕܫܢܬܐ. ܪܫܡ ܠܢ ܒܣܘܪܓܕܢ ܫܡܢ̈ܐ ܕ12 ܝܪ̈ܚܐ ܕܫܢܬܐ. ܡܢ ܟܐܦܐ ܒܪܝܟܐ ܕܒܝܬ ܢܗܪܝܢ ܠܡܣܘ ܒܢܐ ܠܢ. ܨܠܡܐ ܕܠܡܣܘ ܠܓܢܒܪܘܬܐ ܕܐܘܡܬܢ ܡܘܕܡܐ ܠܢ. ܟܠ ܣܗܡܐ ܕܦܓܪܗ ܒܢܝܫܐ ܕܚܕ ܠܫܢܩܐ ܒܪܐ ܠܢ. ܒܐܠܦ̈ܐ ܕܫܢ̈ܐ ܒܝܬܗ ܓܘ ܕܒܝܬ ܥܬܝܩ̈ܐ ܫܪܐ ܠܢ. ܫܢܬܐ ܠܐܪܒܥܐ ܣܗܡ̈ܐ ܦܪ̈ܝܫܐ ܦܝܫܠܗ ܦܘܠܝܬܐ. ܟܠ ܣܗܡܐ ܒܫܡܐ ܕܚܕ ܐܩܡܐ ܕܫܢܬܐ ܦܝܫܠܗ ܩܪܝܬܐ. ܒܫܘܪܝܐ ܕܢܝܣܢ ܚܝܘܬܐ ܕܟܠ ܟܝܢܐ ܟܐ ܦܝܫܐ ܒܪܝܬܐ. ܙܘܝܚܐ ܕܫܢܬܐ ܚܕܬܐ ܒܝܪܚܐ ܕܢܝܣܢ ܟܐ ܦܝܫܐ ܫܘܪܝܬܐ. ܒܫܢ̈ܐ ܐܘܡܘܬ̈ܐ ܢܘܟܪ̈ܝܐ ܓܪܘܒܐ ܡܚܝ ܠܐܘܡܬܢ. ܒܓܢܒܪܘܬܢ ܠܐ ܡܘܕܘܝܐ، ܒܣ ܓܪܘܒܐ ܫܝܦܝ ܬܫܥܝܬܢ. ܒܫܢ̈ܐ ܡܒܪܘܝܐ ܫܡܢ̈ܐ ܦܪ̈ܝܫܐ ܕܪܫܡܝ ܠܐܘܡܬܢ. ܟܕ ܕܫܡܢ ܠܐ ܒܝܕܥܝܐ، ܓܘ ܕܡܢ ܦܝܫܬܐ ܝܠܗ ܒܪܝܬܐ ܐܘܡܬܢܝܘܬܢ. ܒܬ ܡܪܡܢ ܩܠܝ ܘܒܬ ܐܡܪܢ: ܦܪܘܚ ܐܢܬ ܝܐ ܢܫܪܐ ܕܐܬܘܪ، ܥܠܘܠ ܡܢ ܟܠ ܥܝܒܬ̈ܐ. ܦܟܪ ܒܒܢܝ̈ ܐܘܡܬܢ، ܒܕܐܢܝ ܬܪܝ ܙܪܒܢ̈ܐ ܥܝܢܬ̈ܐ. ܦܬܘܚ ܓܘܠܦܢܘܟ ܘܨܠܝ ܡܢ ܫܡܝܐ، ܥܕܢܐ ܕܕܫܡܢ ܐܬܐ. ܐܝܡܢ ܕܚܙܐ ܠܓܢܒܪܘܬܘܟ، ܐܢܬ ܒܬ ܡܪܚܩܬ ܩܬܗ. ܐܦܢ ܒܐܠܦ̈ܐ ܕܫܢ̈ܐ، ܐܦܢ ܒܐܠܦ̈ܐ ܕܫܢ̈ܐ، ܐܚܢܢ ܦܪ̈ܝܫܐ، ܐܚܢܢ ܦܪ̈ܝܫܐ، ܐܘܡܬܢ ܦܝܫܬܐ ܝܠܗ ܚܝܬܐ. ܐܘܡܬܢ ܦܝܫܬܐ ܝܠܗ ܚܝܬܐ. ܐܦܢ ܒܐܠܦ̈ܐ ܕܫܢ̈ܐ ܐܚܢܢ ܦܪ̈ܝܫܐ، ܐܦܢ ܒܐܠܦ̈ܐ ܕܫܢ̈ܐ ܐܚܢܢ ܦܪ̈ܝܫܐ، ܐܘܡܬܢ ܦܝܫܬܐ ܝܠܗ ܚܝܬܐ. ܐܘܡܬܢ ܦܝܫܬܐ ܝܠܗ ܚܝܬܐ. ܦܪܝܣܬܐ ܠܐܪܒܥܐ ܦܢܝܬ̈ܐ ܕܬܒܝܠ، ܦܪܝܣܬܐ ܠܐܪܒܥܐ ܦܢܝܬ̈ܐ ܕܬܒܝܠ، ܠܝܬܢ ܦܝܫܐ ܩܬܗ ܟܘ ܒܝܬܐ. ܠܝܬܢ ܦܝܫܐ ܩܬܗ ܟܘ ܒܝܬܐ. ܠܫܢܐ ܕܝܡܢ ܗܡܙܘܡܐ. ܠܫܢܐ ܕܝܡܢ ܗܡܙܘܡܐ. ܬܫܥܝܬܐ ܡܒܪܘܝܐ ܟܕ ܦܝܫܐ ܠܦܬܐ ܕܒܪܝܬܐ. ܬܫܥܝܬܐ ܡܒܪܘܝܐ ܟܕ ܦܝܫܐ ܠܦܬܐ ܕܒܪܝܬܐ. ܝܐ ܦܪܘܩܢ، ܒܥܘܬܢ ܡܢܘܟ. ܝܐ ܦܪܘܩܢ، ܒܥܘܬܢ ܡܢܘܟ. ܝܐ ܦܪܘܩܢ، ܒܥܘܬܢ ܡܢܘܟ. ܝܐ ܦܪܘܩܢ، ܒܥܘܬܢ ܡܢܘܟ. ܐܘܡܬܢ ܒܫܡܘܟ، ܡܪܢ ܝܫܘܥ ܡܫܝܚܐ، ܦܝܫܐ ܝܠܗ ܣܘܦܝܬܐ. ܐܘܡܬܢ ܒܫܡܘܟ، ܡܪܢ ܝܫܘܥ ܡܫܝܚܐ، ܦܝܫܐ ܝܠܗ ܣܘܦܝܬܐ. ܚܕܐ ܓܗܐ ܐܚܪܬܐ، ܒܢܝ̈ ܐܘܡܬܝ ܡܘܚܒ̈ܐ، ܒܕܪܐ ܝܘܚ ܥܡܘܟܘܢ ܐܪܚܐ ܓܘ ܒܝܬ ܦܬܘܟܘܢ، ܥܡ ܚܬܝ ܒܐܘܡܬܐ ܡܝܩܪܬܐ ܡܪܝܡ ܫܡܠܬܐ، ܢܣܒܬ ܝܘܡܐ ܕܚܘܒܐ. ܝܘܡܐ ܕܚܘܒܐ. ܚܕܐ ܓܗܐ ܐܚܪܬܐ ܒܥܝܢ ܡܢܕܪܫ ܗܘܝ ܠܝ ܚܕܐ ܛܥܢܬܐ ܕܡܢܬܐ ܩܐ ܕܐܗܐ ܡܫܘܚܬܐ ܕܩܕ ܦܝܫܠܗ ܡܘܢܬܐ ܥܠ ܒܢܝ̈ ܐܘܡܬܢ ܚܙܝܐ ܠܗܘܢ ܒܫܡܐ ܕܒܒܘܬܐ ܕܡܠܟܐ ܘܡܠܟܬܐ ܕܡܓܕ، ܟܠܗ ܡܢ ܚܘܒܐ ܝܗܘܐ. ܕܘܙ. ܕܘܙ ܝܠܗ. ܕܡܓܕ، ܕܡܓܕ ܝܗܘܐ. ܣܒܒ ܪܒܐ ܥܕܢܬܐ ܦܝܫܠܗ ܡܘܬܝܠܗ ܥܠܗ، ܪܒܐ ܥܕܢܐ ܫܩܠܗ، ܪܒܐ ܗܡܙܡܝܬ̈ܐ ܗܘܐ ܠܗܘܢ، ܬܚܡܢܝܬ̈ܐ ܗܘܐ ܠܗܘܢ، ܣܥܬ ܡܘܬܝܠܢ ܥܠܗ، ܐܝܢܐ ܟܠܗ ܒܐܬܝܐ ܝܠܗ ܡܢܕܪܫ ܡܢ ܚܘܒܐ. So، ܟܠܢ ܦܠܚܢܚ ܗܘܐ ܡܢ ܒܬܪ ܫܘܠܐ، ܦܠܛܚ ܗܘܐ، ܒܪܚܫܚ ܗܘܐ ܥܠ ܕܐܗܐ ܒܣܥܬ ܕܗܘ ܦܠܚܢܚ ܗܘܐ، ܥܕܢܬܐ ܣܥܬ ܕ1، 2 ܡܘܪܫܐ، ܕܝܪܚ ܒܝܬܐ ܩܝܡܬܐ ܣܥܬ 6 ܡܢܕܪܫ ܩܝܡܚ ܚܝܫܚ ܫܘܠܐ، ܒܫܒܬܐ ܒܠܟܐ ܕܐܗܐ ܫܘܠܐ ܥܒܝܕܘܚ، ܐܗܐ ܟܠܗ ܝܗܘܐ ܡܢ ܚܘܒܐ. ܙܝܠܗ. ܐܕܝܐ ܒܥܝܚ ܗܡܙܡܚ ܚܕܟܡܐ ܒܘܬ ܟܠ ܡܢܕܝ ܗܘܡܙܡ ܠܗ، ܚܘܒܐ ܓܘ ܒܝܬܘܝܬܐ، ܚܘܒܐ ܓܘ ܐܘܡܬܐ، ܚܘܒܐ ܡܢ ܟܬܒܐ ܩܕܝܫܐ. ܐܝܢܐ ܡܘ ܝܠܗ ܬܚܡܢܬܟܝ ܕܪܚ ܥܠ ܚܘܒܐ ܒܝܠ ܚܒܝܒ̈ܐ ܥܡ ܐܘܕܠܐ؟ ܐܗܐ ܝܘܡܐ ܝܠܗ ܝܘܡܐ ܕܚܒܝܒ̈ܐ ܒܚܫܒܢ. ܒܚܫܒܢ ܝܠܗ ܚܕ ܚܘܒܐ ܪܒܐ ܪܒܐ ܐܢܢܩܝܐ، ܘܥܕܢܐ ܕܗܘܝܐ ܝܠܗ ܚܘܒܐ ܫܪܝܪܐ ܒܝܠ ܚܒܝܒ̈ܐ ܒܚܫܒܢ ܚܝܘܬܐ ܒܘܫ ܫܦܝܪܬܐ ܗܘܝܐ ܝܠܗ. ܐܡܐ ܩܐ ܐܡܐ. ܝܐ ܓܘ ܗܝܟ ܗܡܙܡܬܐ ܠܝܬ. ܐܝܡܢ ܕܚܕ ܬܪܝ ܦܪ̈ܨܘܦܐ ܒܚܘܒܐ ܒܬܦܩܢܐ ܒܐܘܕܠܐ، ܘܚܘܒܐ ܐܝܬܢ ܒܝܠ ܐܘܕܠܐ، ܘܬܢܐ ܚܒܝܘܬܐ ܪܒܐ ܚܝܠܢܬܐ ܐܝܬܢ ܒܝܠ ܐܘܕܠܐ، ܐܝܐ ܗܘ ܝܣܘܪܐ، ܗܘ ܐܝ ܙܘܓܬܐ ܪܒܐ ܡܢܬܝܢܬܐ ܒܬ ܗܘܝܐ. ܣܒܒ ܐܚܪܢܐ ܠܝܬܢ ܓܘܗ ܬܚܡܢܬܐ ܐܘܐ ܗܕܟܐ ܝܢ ܐܝܐ ܗܕܟܐ ܝܢ ܐܢܐ ܚܕ ܓܘܪܐ ܐܚܪܢܐ. ܗܡܫܐ ܬܚܡܘܢ ܩܕ ܐܢܐ ܐܚܟܝ ܡܢ ܠܒܝ ܟܠ ܠܒܝ ܒܥܝܘܢ، ܝܐ ܒܥܝܘܢ، ܬܦܘܬ ܠܐ ܝܠܗ ܒܥܒܕܐ. ܪܒܐ ܡܢܬܝܢܬܐ ܝܠܗ. ܐܢܐ ܡܢ ܢܣܝܢܐ ܕܓܢܝ ܕܝܘܢ ܗܡܙܘܡܐ ܐܗܐ ܡܢܕܝ. ܕܘܙ. ܗܠܒܬ ܐܗܐ ܝܘܡܐ ܕܚܘܒܐ ܝܠܗ ܬܫܥܝܬܗ ܦܪܝܫܬܐ ܝܠܗ. ܕܘܙ ܝܠܗ. ܘܬܐ ܗܕܟ ܒܘܬ ܬܫܥܝܬܗ ܠܐ ܗܓܚ، ܐܝܬܢ ܬܫܥܝܬ̈ܐ ܦܪ̈ܝܫܐ ܩܕ ܗܓܘܝܢܐ ܡܪܐ ܐܗܐ ܡܐܝܟܐ ܐܬܝܐ ܝܠܗ. ܐܝܢܐ 14 ܒFebruary ܟܠ ܫܢܬܐ ܓܘ ܙܝܚܝ ܠܗ ܝܘܡܐ ܕܚܘܒܐ. ܘܐܢܐ ܚܕܟܡܐ ܡܢܕܝܢ̈ܐ ܓܫܘܩܢ ܗܘܐ ܩܕ ܕܐܟܝ ܓܘ ܐܬܪܐ ܕܐܡܪܝܟܐ ܩܕ ܛܘܦܣܐ ܝܘܡܐ ܕܚܘܒܐ ܙܝܘܚܘܢ. ܠܐ ܝܢܐ ܐܚܟܝ ܚܒܝܒ̈ܐ ܙܝܘܚܘܢ، ܐܗܐ ܝܘܡܐ ܕܚܘܒܐ ܦܝܫܐ ܝܠܗ ܙܘܝܚܐ ܒܝܠ ܐܒܗ̈ܐ، ܒܝܠ ܝܠ̈ܐ ܙܥܘܪ̈ܐ، ܒܝܠ ܐܣܟܘܠܝ̈ܐ ܘܪ̈ܒܝܐ ܘܚܒܝܒ̈ܐ ܘܓܘܪܐ ܒܟܬܐ ܘܫܪܟܐ. 6 ܡܠܝܘܢ̈ܐ couples، ܝܢ ܝܠ̈ܐ ܘܒܪܬܐ ܒܐܗܐ ܝܘܡܐ ܡܛܠܘܒܢܐ. ܝܥܢܝ 6 ܡܠܝܘܢ̈ܐ ܦܪ̈ܨܘܦܐ ܒܐܗܐ ܝܘܡܐ، ܐܕܝܐ ܓܘ ܐܬܪܐ ܕܐܡܪܝܟܐ ܐܝܬܢ propose ܥܒܕܢܐ، propose ܥܒܕܢܐ ܩܬܗ. ܘ36 ܡܠܝܘܢ̈ܐ box chocolate ܩܕ ܝܢܐ ܒܢܝܫܢܩܐ ܕܠܒܐ، ܟܦܝܫܝ ܙܘܒܢܐ ܒܐܗܐ ܝܘܡܐ. ܘܡܢ ܒܬܪ Christmas، ܗܘ holiday ܝܢ ܥܐܕܐ ܒܘܫ ܙܘܕܐ ܩܕ cards ܟܫܕܪܝ، cards ܟܝܗܒܝ ܐܢܫ̈ܐ ܩܐ ܐܘܕܠܐ ܝܠܗ Valentine's. ܗܘ Valentine's card ܩܕܡܝܐ ܦܝܫܠܗ ܒܘܣܡܢܐ ܒܝܕ company ܕHallmark ܒܫܢܬܐ ܕ1913. ܘܩܐ ܡܢܝܢܐ ܕ3، 3.3 billion، ܙܘܕܐ ܡܢ 3 ܒܠܝܘܢ̈ܐ ܕܘܠܪ̈ܐ ܘܪ̈ܕܐ ܟܐ ܦܝܫܝ ܙܘܒܢܐ ܩܐ Valentine's. ܘܐܢܐ ܘܪ̈ܕܐ ܩܕܡܝܐ ܘܫܦܝܪܐ ܩܕ ܐܢܫ̈ܐ ܪܒܐ ܟܐ ܙܒܢܝ ܠܗܘܢ ܟܐ ܝܗܒܝ ܠܗܘܢ ܩܐ ܐܘܕܠܐ ܝܢܐ roses. ܘܚܕ ܡܢܕܝ ܒܥܝܢ ܬܢܝܢ ܩܐ ܢܩܒ̈ܐ ܥܙܝܙ̈ܐ، ܐܢ ܒܪܙܘܓܘܟܘܢ، ܐܢ ܚܒܝܒܘܟܘܢ ܠܐ ܝܠܗ ܚܕ plan ܡܘܬܒܐ ܩܬܘܟܘܢ ܩܕ ܦܠܛ ܠܘܟܘܢ، ܩܕ ܚܕ Valentine's Day ܡܘܝܕܠܐ ܙܝܚܝܬܘܢ ܠܗ، ܠܐ ܟܪܒܝܬܘܢ. ܡܢ ܣܒܒ 64% ܡܢ ܐܘܪ̈ܙܐ ܟܐ ܡܢܫܝ ܩܕ ܐܗܐ ܝܘܡܐ ܝܢ ܘܪܕܐ ܙܒܢܝ، ܝܢ chocolate ܙܒܢܝ، ܝܢ ܙܝܚܝ ܠܗ ܥܡ ܚܒܝܒܐ. So ܐܢ ܒܪܙܘܓܐ ܕܝܘܟܘܢ ܝܢ ܚܒܝܒܐ ܕܝܘܟܘܢ ܡܘܢܫܝ ܠܗ ܐܗܐ ܫܘܠܐ ܥܒܕ ܠܗ، ܐܢ ܒܣܡܐ ܠܘܟܘܢ ܠܐ ܟܪܒܝܬܘܢ ܡܢܗ. ܝܠܗ ܚܕ ܡܢ ܕܐܢܝ 64% ܩܕ ܐܗܐ ܡܢܕܝ ܠܐ ܝܢܐ ܙܝܘܚܗ. ܘܐܢ ܬܟܪܬ ܚܕܟܡܐ ܝܘܡܢ̈ܐ ܡܢ ܩܕܡ ܐܕܝܐ ܐܢܐ ܡܘܬܝ ܠܝ ܥܠ Facebook، ܒܥܝܢ ܗܘܐ ܬܚܡܢܬܐ ܕܐܢܫ̈ܐ ܫܩܠܢ ܗܘܐ ܠܗ ܩܕ ܐܝ ܙܡܪܬܐ ܪܘܡܢܛܝܩܝܬܐ ܩܕ ܐܢܝ ܡܚܘܒܘܢܐ ܡܘܕܝ ܝܠܗ. ܗܠܒܬ ܪܒܐ ܙܡܪ̈ܝܬܐ ܦܪ̈ܝܫܐ ܕܘܣܬܝ ܥܠ Facebook ܝܗܒܠ ܠܗܘܢ ܬܚܡܢܝܬ̈ܐ ܒܘܬ ܕܝܗ. ܬܪܝ ܙܡܪ̈ܐ ܪܒܐ ܦܝܫ ܠܗܘܢ ܡܘܕܟܪܐ، ܝܗܘܐ ܐܒܝ ܢܓܣܝ ܘܐܫܘܪ ܒܝܬ ܣܪܓܝܣ. ܘܗܝ ܙܡܪܬܐ ܩܕ ܗܘܐ ܠܗ ܩܪܡܢܬܐ ܒܬܚܡܢܬܐ ܕܝܝ ܡܢ ܣܒܒ ܪܒܐ ܪܒܐ ܐܢܫ̈ܐ ܡܘܕܟܪܐ ܗܘܐ، ܝܗܘܐ ܙܡܪܬܐ ܕܐܫܘܪ ܒܝܬ ܣܪܓܝܣ ܗܠܠܝܬ. ܘܚܕܟܡܐ ܙܡܪ̈ܝܬܐ ܐܚܪ̈ܢܐ ܝܗܘܐ ܡܢ ܣܘܢܝܐ ܥܒܕܝܫܘܥ، ܡܠܟܐ ܕܚܘܠܡܢܝ ܩܐ ܛܘܦܣܐ، ܪܘܡܝܠ ܫܡܠܬܐ ܥܠ ܕܗܘ ܝܘܡܐ ܕܓܘ ܒܝܬܢܝ، ܐܠܢ ܓܘܪܓ ܡܘ ܐܡܪܢܟ، ܘܕܘܪ ܟܣܠܝ ܡܘܚܒܬܝ، ܐܝܢ ܙܐ ܝܠܗ ܕܐܫܘܪ ܒܝܬ ܣܪܓܝܣ، ܓܢܗܐ ܡܢ ܒܝܢ، ܟܡܐ ܬܢܢ ܟܐ ܒܥܝܢܟ ܠܐ ܝܠܗ ܒܣܐ ܐܒܝ ܢܓܣܝ، ܓܫܩ ܝܐ ܓܘܢܩܐ ܫܡܝܪܡ ܐܘܪܫܢ، ܡܢܚܬܐ ܕܫܡܝܪܡ ܐܘܪܫܢ، ܘܙܡܪܬܐ ܕܐܘܓܝܢ ܒܝܬ ܣܡܘ ܟܐ ܒܥܝܢܟ، ܡܚ ܘܪܕܐ ܣܢܝܩܐ ܠܡܝܐ، ܘܡܢܚܬܐ ܕܓܘܪܓ ܗܘܡܐ ܡܘܚܢܝܐ ܝܘܢ. ܘܐܢܝ ܝܗܘܐ ܚܕܟܡܐ ܡܢ ܕܐܢܝ ܙܡܪ̈ܝܬܐ ܩܕ ܒܢܝ̈ ܥܡܢ ܡܘܕܟܪܐ ܗܘܐ ܩܕ ܡܚܘܒܢܐ ܫܡܥܝ ܠܗܘܢ ܘܒܚܫܒܢ ܩܕ ܝܢܐ romantic ܩܐ Valentine's Day. ܓܢ، ܐܚܪܢܐ ܡܘ ܐܝܬܠܢ ܬܢܚ ܒܘܬ ܚܘܒܐ؟ ܐܢܐ ܒܚܫܒܢ ܟܠ ܡܢܕܝ ܐܚܢܢ ܗܘܡܙܡ ܠܢ ܢܣܒܬ ܕܚܘܒܐ، ܐܝܢܐ ܒܥܝܢ ܬܢܢ ܩܕ ܕܐܟܝ ܒܝܕܥܝܐ ܐܢܐ ܩܕ ܐܢܐ ܚܕܟܡܐ ܡܫܘܚܝܬ̈ܐ ܩܕ ܟܬܒܢ ܠܗܘܢ، ܐܢܫ̈ܐ ܟܐ ܒܩܪܝ ܡܢܝ ܩܕ ܒܘܬ ܚܘܒܐ ܟܬܝܒܐ، ܠܐ ܝܘܬ ܟܬܝܒܐ، ܣܪܣܬܘܬܐ ܐܢܐ ܩܕ ܗܝ ܟܬܝܒܢ ܒܘܬ ܚܘܒܐ، ܐܝܢܐ ܠܐ ܝܠܗ ܗܘܝܬܐ ܦܪܣܬ ܩܕ ܦܝܫܝ ܩܪܝܐ. ܘܐܕܝܘܡ ܝܘܡܐ ܐܢܬ ܗܘܝܬ ܒܣܡܬܐ ܡܝܩܪܬܐ ܡܪܝܡ ܚܕܐ ܓܗܐ ܐܚܪܬܐ ܡܕܟܘܪܐ ܝܘܬ ܩܕ ܚܕ ܡܢ ܡܫܘܚܝܬ̈ܐ ܡܢܕܪܫ ܦܝܫܐ ܩܪܝܬܐ ܘܡܩܪܒܢ ܠܒܢܝ̈ ܐܘܡܬܝ، ܩܐ ܒܢܝ̈ ܐܘܡܬܝ ܐܝܟܐ ܕܝܢܐ ܒܚܝܐ ܢܣܒܬ ܕܐܗܐ ܝܘܡܐ ܕܚܘܒܐ. ܐܝܬ ܠܝ ܗܝܒܝ ܝܬܒܐ ܒܠܒܝ، ܘܚܕܐ ܓܗܐ ܐܚܪܬܐ ܒܥܝܢ ܗܘܝ ܠܝ ܐܛܝܢܬܐ ܕܡܢܬܐ ܡܢܟܝ ܩܕ ܗܘܝܠܗ ܠܢ ܚܕ ܚܘܪܙܐ ܫܦܝܪܐ ܢܣܒܬ ܕܝܘܡܐ ܕܚܘܒܐ، ܗܘܐ ܠܝ ܥܡ ܕܝܟܝ ܒܚܕ ܚܘܪܙܐ ܚܕܬܐ ܡܢ ܫܪܪܐ ܓܘ ܫܢܬܐ 2020، ܒܚܫܒܢ ܚܘܪܙܐ ܬܪܝ ܒܬ ܗܘܝ ܗܘܐ، ܗܕܟܐ ܩܕ ܒܐܬܝܐ ܝܠܗ ܒܡܨܥܝܘܬܐ ܕܝܘܕܥܐ ܕܫܡܝܪܡ. ܘܝܬ ܪܒܐ ܒܣܝܡܬܐ. ܗܘܝܬ ܒܣܝܡܐ ܩܕ ܐܕܝܘܡ ܥܡܝ ܓܘ ܝܘܕܥܐ ܕܫܡܝܪܡ ܦܪܣ ܠܘܟ ܚܘܒܐ، ܢܣܒܬ ܝܘܡܐ ܕܚܘܒܐ ܓܢ. ܕܡܓܕ ܐܦܢ ܚܘܪܙܢ ܒܠܟܐ ܟܪܝܐ ܗܘܐ، ܐܝܢܐ ܒܥܝܚ ܗܘܐ ܗܡܙܡܚ ܗܘܐ ܒܘܬ ܚܘܒܐ، ܒܥܝܚ ܗܘܐ ܬܢܝܬܐ ܥܒܕܚ ܗܘܐ ܥܠ ܚܘܒܐ، ܥܠ ܐܢܢܩܝܘܬܐ ܕܚܘܒܐ، ܥܠ ܣܘܟܠܐ ܦܪܝܫܐ ܕܚܘܒܐ، ܕܐܟܝ ܚܘܒܐ ܟܐ ܡܨܚ ܓܘ ܐܘܡܬܢܝܘܬܐ ܡܦܠܚܚ ܠܗ ܘܫܪܟܐ. ܗܘܝܬ ܒܣܝܡܐ ܩܕ ܗܘܐ ܠܘܟ ܥܡܝ ܓܘ ܦܪܣܬܐ ܕܚܘܒܐ. ܐܝܬ ܠܝ ܗܝܒܝ ܩܕ ܫܢܬܐ 2020 ܐܚܟܝ ܗܘܝܐ ܡܠܝܬܐ ܡܢ ܚܘܒܐ ܘܦܪܣܚ ܚܘܒܐ ܓܘ ܕܐܗܐ ܐܘܡܬܐ. ܕܡܓܕ ܒܥܝܢ ܝܘܕܥܐ ܕܫܡܝܪܡ ܗܘܝܐ ܡܒܘܥܐ ܕܦܪܣܬܐ ܕܚܘܒܐ ܘܚܕܘܬܐ ܘܐܘܡܬܢܝܘܬܐ ܫܪܝܪܬܐ. ܗܘܝܬ ܒܣܝܡܐ ܪܒܐ. ܐܢܬ ܗܘܝܬ ܒܣܝܡܬܐ، ܒܚܝܠܐ ܕܐܠܗܐ. ܓܫܩܢ̈ܐ ܡܘܚܒ̈ܐ ܕܝܘܕܥܐ ܕܫܡܝܪܡ، ܒܛܥܢܐ ܡܢܬܐ ܡܢܘܟܘܢ ܗܘܐ ܠܘܟܘܢ ܥܡܢ ܚܕܐ ܓܗܐ ܐܚܪܬܐ ܓܘ ܕܐܗܐ ܚܠܩܬܐ ܡܢ ܚܘܪܙܐ ܕܫܪܪܐ، ܚܠܩܬܐ ܕܢܣܒܬ ܝܘܡܐ ܕܚܘܒܐ. ܐܝܬܠܢ ܗܝܒܝ ܗܘܚ ܦܪܝܣܐ ܚܘܒܐ ܓܘ ܒܬܘ̈ܬܘܟܘܢ، ܓܘ ܠܒܘ̈ܬܘܟܘܢ. ܚܕ ܒܣܡܐ ܕܓܢܝ ܒܪܘܟܘܢ ܝܘܡܐ ܕܚܘܒܐ، ܘܐܝܬ ܠܝ ܗܝܒܝ ܟܠ ܝܘܡܐ ܓܘ ܚܝܘܬܘܟܘܢ ܗܘܐ ܝܘܡܐ ܕܚܘܒܐ. ܐܢܐ ܒܬ ܫܒܩܢܘܟܘܢ ܒܫܝܢܐ، ܘܒܬ ܫܒܩܢ ܩܕ ܓܢ ܫܗܝܕܝ ܫܒܩ ܠܘܟܘܢ ܒܫܝܢܐ ܓܘ ܕܐܗܐ ܚܘܪܙܐ، ܒܚܕܐ ܡܫܘܚܬܐ ܕܚܘܒܐ. ܒܚܕ ܝܘܡܐ ܒܗܪܢܐ ܘܪܒܐ ܫܠܝܐ. ܒܚܕ ܝܘܡܐ ܒܗܪܢܐ ܘܪܒܐ ܫܠܝܐ، ܚܙܝܐ ܠܝ ܓܢܝ ܠܕܦܢܟܝ ܐܢ ܗܘܐ ܟܠܝܐ. ܕܡܝܐ ܠܫܘܦܪܟܝ ܠܝܬܢ ܦܝܫܐ ܒܪܝܐ، ܒܚܙܝܬܟܝ ܐܗܐ ܪܘܚܝ ܡܢ ܕܪܕܘܟ ܫܠܝܐ. ܒܪܡܫܢ̈ܐ ܟܘܟܒ̈ܐ ܕܫܡܝܐ ܒܘܬ ܫܘܦܪܟܝ ܟܐ ܙܪܩܝ. ܘܪܕܐ ܡܢ ܚܕܘܬܗ ܡܢ ܓܢܬܗ ܟܐ ܦܟܚܝ. ܠܦ̈ܐ ܕܝܡܬ̈ܐ ܒܚܙܝܬܟܝ ܡܢ ܚܕܘܬܗ ܟܐ ܫܠܡܝ. ܒܟܠ ܟܬܒܐ ܕܚܘܒܐ ܡܢ ܫܘܦܪܟܝ ܒܬ ܟܬܒܝ. ܠܒܝ، ܠܒܝ ܐܣܝܪܐ ܝܠܗ ܒܠܒܟܝ، ܠܐ ܦܐܫ ܫܪܝܐ. ܕܡܝ ܚܒܝܛܐ ܒܕܡܟܝ، ܕܡܝܬܘ ܠܨܦܝܘܬܐ ܕܡܝ̈ܐ. ܩܨܪܐ ܕܚܘܠܡܢܝ، ܩܨܪܐ ܕܚܘܠܡܢܝ ܒܫܡܟܝ ܒܬ ܦܐܫ ܒܢܝܐ. ܠܒܝ ܠܐ ܒܕܝܟܝ، ܠܚܕ ܓܒܘ ܟܐ ܦܐܫ ܓܢܝܐ. ܒܬ ܕܒܩܢ ܐܝܕܟܝ، ܒܬ ܕܒܩܢ ܐܝܕܟܝ ܟܕ ܓܢܝ ܒܓܢܟܝ ܚܕܝܐ. ܠܐ ܫܒܩܢ، ܠܐ ܫܒܩܢ ܫܘܦܪܐ ܕܦܬܟܝ ܫܘ ܚܫܐ ܫܪܝܐ. ܠܐ ܒܪܐ ܝܘܡܐ ܕܠܐ ܒܕܝܟܝ ܫܡܫܐ ܥܠܝ ܓܢܝܐ. ܒܥܘܬܝ ܡܢ ܒܪܝܬܐ ܚܕ ܟܘܟܒܐ ܒܫܡܟܝ ܩܬܝ ܒܪܝܐ. ܒܥܘܬܝ ܡܢ ܒܪܝܬܐ ܚܕ ܟܘܟܒܐ ܒܫܡܟܝ ܩܬܝ ܒܪܝܐ.